ပုလောင်စုပွက်အောင်လုပ်နေတဲ့တရားခံကိုဓမ္မနဲ့ရှာကြည့်တော့သူ့ကိုတွေ့တာအတ္တဘယ်လိုလဲဘုရားတို့ဗမာလူမျိုးများအားလို့ကိုတိုင်းပြည်နဲ့ကိုလူမျိုးမချစ်ဘူးလားချစ်သလားကိုတိုင်းပြည်နဲ့ကိုလူမျိုးချစ်ကြလို့ကိုတိုင်းပြည်နဲ့ကိုလူမျိုးချို ငါတို့စွမ်းနိုင်တဲ့မြတ်သေးဖို့မယ်လို့အစပထမဘလောက်ပဲရည်ရွယ်ချက်တည်းမွန်မြတ်ခဲ့ပေမဲ့အတ္တဥစည်းလေသောခံအမြအကျိုးကငါကျိုးဖြစ်တတ်သည်မှန်လားဟေးတိုက်ကြည့်ကျိုးအဲ့ဒါသာသနာကျိုးဘာသာကျိုးငါတို့စွမ်းနိုင်တဲ့မြတ်သေဖို့မယ်လို့အစပထမဘလောက်ရည်ရွယ်ချက်တည်း ကောင်းမွန်စွာနဲ့သင်ဖွဲ့ပြီးတီထောင်ဆောင်ရွက်ကြပြီမဲ့လို့အတ္တဥစည်းသွားတဲ့အခါတပ်ပြီကျိုးသာသနာကျိုးဘာသာကျိုးမဖြစ်ဘဲနဲ့ငါအကျိုးဖြစ်သွားတတ်တာဘာဥစည်းလို့ဒါကြောင့်အဲ့ဒါလေးတွေသိသိစင်ကျင်စဉ်းစားမိဖို့တရားကောင်းစဉ်ဒါလေးပြလိုက်တာအတ္တဥစည်းသေးသောအခါ ပါတရားလေရှင်ဘောရေလောကဒီမှာမြတ်မတ်ဖြစ်အောင်လုံးတာတရားခံရှာတော့ပြပါလေအတ္တမှန်လားအဲဒီစီဘောရေပညာရေဇမ္မာရေပါတာရေလူမှုရေဘုရားပရိသတ်သင်ပွဲများအလုံးသတိပြုမိဖို့ဒီတရားလေးနဲ့အတိပေးနှိုးတော်ပါလေအဲ့တော့ဒီအတ္တဆိုတာ ကြာကသဗ္ဗေသာလတိုင်းအတ္တဘယ်လိုဖြစ်လာသလဲအတ္တကိုမြန်မာပြန်တော့ဘယ်လိုပြန်ရအောင်ငါကြောင်းသေးတယ်နော်ငါဘာသင်နေဆုံးအတ္တ၃မျိုးရှိတယ်အတ္တဘယ်နှမျိုးလဲသဏ္ဍာန်အတ္တရဲ့မာနအတ္တရဲ့ဒိဋ္ဌိအတ္တ အတ္တဗေနမျိုးဧတံမမဧသောဟမတမိဧသောမေအတ္တဧတံဤခန္ဓာငါးပါးအပေါင်းသည်မမငါဟာတဏ္ဍအတ္တငါဟာလို့သိမ့်ပိုက်တာကဘာလဲတဏ္ဍအတ္တဧသောဤခန္ဓာငါးပါးပေါင်းသည်ဟာငါသည်အတ္တမိဖြစ်၏အဋ္ဌိခန္ဓာငါးပါးဟာငါတဲ့ငါမ နေရကငါမငါဆိုတာမာနပါငါမငါဆိုတာကပါအတ္တမာနအတ္တဧသောဤခန္ဓာငါးပါးပေါင်းသည်မိငါဤအတ္တအတ္တသည်အရိခန္ဓာငါးပါးအကြောင်းပြုပြီးမှအမြင်လွဲမှားသွားတယ်အယူအဆခန္ဓာငါးပါးငါ့ရဲ့အတ္တပဲဆိုရင်ဒိဋ္ဌိအတ္တ အဲ့တော့အတ္တဘယ်နှမျိုးလဲသဏ္ဍာန်အတ္တရဲ့မာနအတ္တရဲ့ဒိဋ္ဌိအတ္တဥစဉ်တို့လောကမမြတ်မတ္တကပောက်ကပဖြစ်အောင်ရှင်းလည်နေတဲ့တရားခံရှာကြည့်တော့ဓမ္မနဲ့ရှာတာသူ့ကိုတွေ့တယ်ဒါကြောင့်ဥစဉ်တို့သူ့အကြောင်းလေ့လာရမယ်အဲ့တော့အတ္တဘယ်နှမျိုးလဲ တဏ္ဍအတ္တမာနအတ္တဒိဋ္ဌိအတ္တတဏ္ဍအတ္တကငါဟာလို့သိမ့်ပိုက်မာနအတ္တကငါမငါလို့လက်မထောင်ဒိဋ္ဌိအတ္တကအမြင်လွဲမှအဲ့ဒါသုံးလုံးပေါင်းပြီးတော့ဥစဉ်တို့ကမာလူမျိုးကိုယ်လေးနဲ့ပြောနေတဲ့စကားထဲမှာငါလို့မပါဘူးလားအဲ့ဒီအတ္တ ဘာကိုအစွဲပြုတ်ပြီဘယ်လိုဖြစ်ပေါ်လာတယ်လို့ဆိုတာကိုရှင်ပုံနာမထေရကညီတော်အာနန္ဒသောတာပန်တီအောင်ဟောတဲ့တရားတွေမှာဒီအတ္တဖြစ်ပေါ်ဖို့ဟောထားတယ်။မြတ်စွာဘုရားရဲ့လူကြီးညီတော်အာနန္ဒဆိုရင်အားလုံးမသိဘူးလားသိသလား? အဲ့ဒီညီတော်အာနန္ဒဟာမြတ်စွာဘုရားဟောတဲ့တရားနဲ့သောတာပန်ဖြစ်တာမဟုတ်ဘူး။ရှင်ပုံနာ
အပြင်းအကုန်မျက်နှာဟုတ်ရဲ့လားမှန်တဲ့ရှိတဲ့မျက်နှာတကယ်ရှိတာပေါ့လားမဟုတ်ဘူးအဲ့တော့အကြောင်းအကျိုးဆက်ဆက်ပြီးမှမှန်တဲ့မှာမျက်နှာကြီးပေါ်လာတာမဟုတ်လားဒါပေမဲ့တကယ်အရှိဟုတ်ရဲ့လားမှန်တဲ့မျက်နှာကိုမျက်နှာထင်လို့ရှိရင်အဲ့မှန်ကြည့်ပြီးတော့မှန်တဲ့ပေါ်နေတဲ့မျက်နှာကိုဓာတ်နဲ့ချစ်ကြည့်ပါ မနေ့ကမျက်နှာဓာတ်နဲ့ချစ်ကြည့်တယ်မျက်နှာဟက်တက်ွယ်လာအဲ့တော့အကြောင်းဆွဲပြီးတော့အကျိုးဖြစ်ပေါ်လာတာဟုတ်တယ်ကွာတကယ်တော့ဦးဇင်းတို့တကယ်ရှိတယ်လို့ထင်မှတ်တယ်ဆွဲနေတယ်ငါဆိုတဲ့အတ္တဟာခန္ဓာ၅ပါးအကြောင်းပြုပြီးတော့ဖြစ်ပေါ်လာတယ်တရားတကယ်ရှိတဲ့တရားဟုတ်ရဲ့လား ယုတ်ကိုဆွဲပြီးတော့လေအတ္တမိအတ္တမိဆိုတာအတ္တကိုပြောတာပါပဲအတ္တမိတိဧဝံဘောတံတဏ္ဏမာနဒိဋ္ဌိပပ္ပိသတ္တယံလို့ထပ်ကြတာပါဖွင့်အတ္တမိဆိုတာတစ်လုံးနဲ့ပါလာပြန်တော့ငါပေါ့အဲ့ဒီငါကအခုနပြောပြီဘယ်နှမျိုးတဏ္ဏအတ္တမာနအတ္တဒိဋ္ဌိအတ္တ ဘယ်နှမျိုးလဲတဏ္ဍအတ္တကဧတံဤခန္ဓာ၅ပါးသည်မမှန်ငါဟာခန္ဓာ၅ပါးကိုငါဟာလို့သိမ့်ပိုက်ရင်ဒါပါအတ္တတဏ္ဍအတ္တဧသောဤခန္ဓာ၅ပါးသည်ဟံသာသည်အတ္တမိဖြစ်၏ဟောတဲ့ခန္ဓာ၅ပါးဟာငါပဲလက်မှတ်ထောင်တာမာနအတ္တမှန်လား အေအေသောဤခန္ဓာ၅ပါးသည်မင်္ဂါဤအတ္တအတ္တသည်ခန္ဓာ၅ပါးကိုငါ့ရဲ့အတ္တပဲလို့ဆိုတော့ဒိဋ္ဌိအတ္တအတ္တဘယ်နှမျိုးလဲအတ္တဥသိလေသောခါအယယံငါဟာလို့သိမ့်ပိုက်မလာဘူးလား အတ္တဥသိတဲ့ကပရဟိတတွေကပါဟိတဖြစ်ကုန်တယ်အတ္တဟိတဖြစ်ကုန်တယ်ဟုတ်တယ်မလားအများအကျိုးဆိုလုံးတော့လုံးတာပဲလုံရင်လုံရင်ကိုအတ္တကိုမြန်နဲ့မနိုင်တဲ့ကအများအကျိုးကဘန်းပြဖြစ်ပြီးတော့ကိုဂျိုးကအဓိကဖြစ်ကုန်တယ်အဲ့ဒါပါဥသိလို့အတ္တဥသိလေသောခါယုတ်ကိုဆွဲပြီးတော့လေ ငါဆိုတဲ့အတ္တမပေါ်ဘူးလားယုတ်ကိုလည်းမနစ်သက်ဘူးလားနှစ်သက်သလားငါယုတ်ငါမျက်နှာလှပငါဟာဆိုယုတ်ကိုလည်းငါဟာလို့ပုထုဇဉ်ဟာသိမ့်မိုက်တယ်မှန်လားအဲ့ဒီယုတ်ကိုအကြောင်းပြုပြီးတော့လည်းလက်မမထားဘူးလားအဲ့ဒါကြတော့မာနအတ္တမပေါ်ဘူးလား မနေ့ကလည်းဒီရုပ်ပဲဒီနေ့လည်းဒီရုပ်ပဲမနေ့ကသနခါလိန်တော့မန်နဲ့ပေါ်တဲ့မျက်နှာလေးကလည်းဒီမျက်နှာပဲဒီနေ့မန်နဲ့သနခါလိန်တော့ကြည့်တဲ့မျက်နှာလည်းဒီမျက်နှာပဲဆိုတော့အထင်မလွဲဘူးလားဒိဋ္ဌိအတ္တအတ္တသုံးမျိုးဟာရုပ်ကိုဆွဲပြီးတော့လည်းပေါ်တာပဲခံစားမှုဝေဒနာကိုဆွဲပြီးလည်းပေါ်တာပဲတို့တို့ချုပ်ကြတော့ မျက်နာအရေးဟာမှန်ကိုအကြောင်းပြုပြီးတော့ပေါ်တယ်မရှိတဲ့ငါဆိုတဲ့အတ္တခန္ဓာ၅ပါးကိုအကြောင်းပြုပြီးတော့ပေါ်လာတယ်ဆိုတာကိုအရင်ပုံနာကကြီးတော့အာနန္ဒာကိုခေါ်တာအဲ့ဒါဟောရင်တော့ရှေးပိုင်းမှာအရှေးဖြစ်သွားလိမ့်မယ်နောက်ပိုင်းဇာလန်းကျမ်းမှာအဲ့ဒါဟိုခင်ဗျားတို့မိုက်ပေါ်မှာဆိုလိုပါအဲ့တော့ဒီနေရာမှာအတ္တအကြောင်းကိုပြောနေတာဖြစ်တဲ့အတွက်ကြောင့် အတ္တဆိုတာဘယ်လိုဖြစ်ပေါ်လာလဲဘာလို့ဆွဲပြီးဖြစ်ပေါ်လာတယ်ဆိုတာစိတ်ထဲနှလုံးနဲ့မှတ်မိအောင်မှတ်ဖို့ရတာမှန်ကြည့်တိုင်းသတိရအောင်မမကြည့်ဘူးလားတခါကြီးရတော့မအားလို့ကြည့်နေမှကြည့်နေတယ်ဒကမကြီးရတော့သနခါလေးအနေနဲ့ကြည့်တာပါပဲမှန်ကြည့်ရင်ကိုယ့်မျက်နှာရိပ်မှန်နဲ့မပေါ်ဘူးလားဒီမျက်နှာရိပ်ကမှန်ကိုအကြောင်းပြုပြီးပေါ်လာတာ ဟုတ်လားအဲ့မှန်လေးကမျက်နှာတကယ်အရှိဟုတ်ရဲ့လား
ငါဆိုတဲ့အတ္တဟာလေခန္ဓာ၅ပါးကိုအကြောင်းပြုအစွဲပြုပြီးတော့ပေါ်လာတာမှန်တယ်ရဲ့မြင်တာတကယ်မဟုတ်ဘူးလို့တကယ်မရှိဘူးခန္ဓာ၅ပါးဆွဲပြီးပေါ်လာတဲ့အတ္တဟာကိုတကယ်ရှိရဲ့လားရှိပါဘူးအဲ့ဒါကိုပေါ်လွင်စေဖို့ညိတော်အာနန္ဒကိုအရှင်ပုံနာကဟောတာအာဟုသောအာနန္ဒနတ်ရှင်အာနန္ဒ รูปังยุตินิสสังวะนิสสะลาอนิสสะลายุคกะเนี่ยเมยดะลาไม่เมยวะอนิสสังไม่เมยวะยุคกะอนิสสะหุบล่ะหุบล่ะรู้สึกว่ามะเนยะยุโหยะล่ะงะดีต้อต้อวุยะมิเมยกันกะตั้วถ่ายไปบ่ล่ะ ကြည့်နေရေတွေကြည့်နေမနေ့ကရေတွေလို့ထင်ရတာပဲဒါပေမဲ့မနေ့ကရေဟုတ်ရဲ့လားနေတဲ့မှန်ကြည့်နေတဲ့ဒီမျက်နာမနေ့ကမျက်နာလို့တော့ထင်ရတာပဲဟုတ်ရဲ့လားဟုတ်ပါဘူးအေးငါဒီတော့တော့ဝိရမြင့်ရေအရင်လိုပဲရုပ်ပြားဟာလည်းဖောက်ပြန်ပြောင်းလဲမမြဲခြင်းသဘောရဲ့နှိမ့်စက်မှုထူထောင်မှုခံရရတယ်မှန်ရဲ့လားအေးအဲ့တော့ရုပ်ဟာ အတ္တမဟုတ်ဘူးဆိုတာကိုပေါ်လွင်အောင်လို့နေကုန်နေပြီပြီတော့ဟောတာပါယံရူပံအခြင်းယုတ်တိအနိစ္စံမြဲမရှိတံသို့မမြဲတဲ့ယုတ်တရားဟာဒုက္ခဝဒုက္ခလားဒုက္ခဝဒုက္ခလားအဲအဲ့တိုင်းပဲဖြေတာပါပဲရှင်အာနန္ဒာလည်းအာဟုသော ငါရှင်ဒုက္ခဒုက္ခပါမမြဲတဲ့ယုတ်တရားဟာဒုက္ခဟုတ်ရလားဒုက္ခဟုတ်ရင်ဒီယုတ်တရားဖောက်ပြန်မှမလားဩဖောက်ပြန်တော့သေုံပေါ်ရတယ်သေဝန္တုတွေသွားမေးကြည့်ဒုက္ခနာဒုက္ခနာဒါတို့ဒီချိန်မှာတော့ကြားပါရည်ရည်ဣရိယာပေါ့ကြီးညော့ဒါလေးပါမြတ်တာနေတော့ဒုက္ခမသိမှာမဟုတ်သေးဘူးဟုတ်ပါလား เอดียุคโกเวชั้นตาทุกข์ทินเนราดียุคโกเวงาหาโลเลซวยจะเดดียุคจองปิ้วปิ้วเวงามะงาโลมานะดิถองยะเดอัตตะอุสีลิโลกะกาวนาริลุฏฏะตองมะงาหมอลุ่นไหนเนงามะลุ่นไหนเนงาโลกะดูลุ่นไหนโลเลโซราละมะถองนามานะอัต อัตตาบาอัตตาอัตตาอุสีลิโลกะปัตติยะเลอะหุโตอนันตะนัจฉิอนันตะเตยันโรปันอะจิยุตติยาติอะนิสสังอะเมมะชิทุกขังชินเยอิเวปริณามะธัมมะโหนิตะญุตินิตะญุโตจะตะญุกุตะญุเนผ่องเปลี่ยนเปลี่ยนเลยตะต้อตะบอชิอิ ยุคเตียผ่องเปลี่ยนไปแล้วเปลี่ยนเลยนี่ไม่ล่ะมันเนี่ยเนี่ยดีนี่ดูได้ล่ะไม่ได้มันเนี่ยเนี่ยดีนี่ดูได้ล่ะไม่ได้เจ้าดูเจ้าตาบวชในไอ้หลองเนี่ยบวชดูได้ล่ะเอ้ยไม่ได้กันมาผู้บวชอ่ะမျိုးๆเปลี่ยนเลยอเมยเงินเงินเนี่ยเปลี่ยนๆๆๆละได้อ่ะ ဒါခမရတို့အကျမ်းစာပြောင်းလဲမှုကိုပြောပြတာယုတ်တရားဝိပရိနာမတံဖောက်ပြန်ပြီးတော့ပြောင်းလဲနေတယ်တဲ့အဲ့ဒီယုတ်တရားကိုအေသောဒီခန္ဓာ၅ပါးဒီမမငါဟာအနိစ္စဒုက္ခဖောက်ပြန်ပြောင်းလဲတဲ့ယုတ်တရားနဲ့အတူခန္ဓာ၅ပါးကိုငါဟာလို့သိမ့်ပိုက်ဆွဲလန်းပြီးတော့ရှုမြင်ရင်မှန်မှမလား เอเอตัยขันธ์5บาติมัมมังาหาเอตัยขันธ์5บาปองติอหังาติอัตตมิภิยิยุคโกหะละงางาลุมานะอัตตะเลยละมาท่องมีจาตาเลโลกะยีมาอะยิเวมันละปิสัจฉิเอตัยขันธ์5บาอปองติเมงาอิอัตตะอัตตะดี อิติอิกะโตตะมะนุปัตติโตตะนาทิฏฐิภิญชุญญิงะกัลลันตุข้อตินโตบามีโลอะริอนิจจะဖြစ်တဲ့ยุคเตียသဘောဟာလာเวรณาติญญาติงคาระเวญญิงขันธ์5ပါးလို့ပေါ့ခန္ဓာမှုเวรณาကတော့
เนี่ยล่ะไม่เหยื่อล่ะอาศีบีราลีเนี่ยจုံลงไม่หนีตรงอ่ะเปาะบาดีดีนี้สิไม่ปีรอสิญญะสิอ๋อวันตาได้ขันธ์5ขึ้นไล่วันนี้ได้ขันธ์5ขึ้นไล่วันนี้ได้ขันธ์5อสาธุรวันตาได้ขันธ์5ขึ้นได้ล่ะอาศีบีได้อิสสายุงนี้ฤทธิ์เนี่ยจုံย่าတော့ทุกข์เวรณาขันธ์5ได้ขันธ์5ไม่ปีรู้ล่ะ အစင်းမပြေတဲ့အနိစ္စယုံနေတဲ့ကြုံရပြီတွေ့ရပြန်ပြီဆိုတော့အဲဒုက္ခပဲငါတို့သိညစ်တယ်ငါတို့သိညစ်တယ်ဆိုတော့သိညစ်တယ်ဒုက္ခဝေဒနာကိုငါတို့တွေ့တာအတ္တဟာဝေဒနာကိုဆွဲပြုတ်ပြီတော့ပေါ်မလာဘူးလားအေးအဲ့ဒီခန္ဓာ၅ပါးအနိစ္စမမြဲဘူးဆိုတာလေမှန်တယ်ဒုက္ခသိရတယ်ဆိုတာလေအမှန်ပဲ ဖောက်ပြန်ပြောင်းလဲတတ်တယ်ဆိုတာလေအမှန်ပဲတနေ့နဲ့တနေ့လဲမတူတနေ့နဲ့တနေ့လဲမတူမလက်ကလည်းကုညံ့နေနဲ့မတူအမြဲတမ်းဖောက်ပြန်ပြောင်းလဲနေတယ်အဲ့ဒီခန္ဓာ၅ပါးကိုငါငါဟာငါအတ္တလို့ရှုမယ်ဆိုရင်အဲ့ဒါတင်းတော်ဘာမလားရှင်းဖို့သားကကြီးတော့အာနန္ဒာကိုအနိစ္စဒုက္ခအနတ္တဟောနေတာခန္ဓာ၅ပါးဟာအနိစ္စ ဒုက္ခအနတ္တကဲအဲ့တော့အဲ့ဒါစာသဘောပြောတာအဲစာသဘောကိုဦးဇင်းတို့ခန္ဓာသဘောနဲ့စဉ်းစားကြည့်မှခင်ဗျားတို့ကြွတို့နှလုံးသားထဲရှိအတိအကျွဲမှာကဲဦးဇင်းတို့ကိုယ်ကိုယ်ကိုလူဆိုပြီးတော့တတ်မှာမထားဘူးလားအဲ့လူဆိုတဲ့ဦးဇင်းတို့ကိုယ်ခန္ဓာကိုဓာတ်ခွဲကြည့်တာလူဆိုတာရှာကြည့်အောင်မသိတတ်တဲ့ရုပ်တရား รูปังอวิญญาณนั่นคืออะไรยุคเตียหาตีตัดแต่ตัวชื่อล่ะใช่ครับแล้วก็บ่รู้ติเลยบ่มันติบ่มันติยุคก็ตีตัดแต่ตัวไม่ใช่ปฏิตัดแต่ยุคเตียอุเซนโนขันธ์มาไม่ใช่ล่ะแกใช้แต่อายุนี้ดิไอ้ถ่านี้ล้วยတော့ก้องถาไม่เนี่ยโกรีมาชื่อก้องถาโหนโหนเนี่ยก้องถาโกรอนยีอะไรดอ ကျွန်တော်တရားနဲ့အာသလို့နာတာလည်းရှိတယ်အဲ့တော့ကြိုက်တဲ့အာယုန်လေးတွေနဲ့တွေ့ရင်ကောင်းတဲ့ခါဆိုဒုက္ခဝေဒနာမဖြစ်ဘူးလားအဲ့တော့ဥစဉ်တို့လူဆိုတဲ့ကိုယ်ခန္ဓာကွဲခြင်းစိတ်ချကြည့်တော့အိဒါယုန်နဲ့တွေ့ရင်ဒုက္ခဝေဒနာကောင်းတယ်ဆိုတဲ့ခံစားမှုမကြိုက်တဲ့မနစ်သက်တဲ့အနိဒါယုန်နဲ့တွေ့တဲ့အခါစိတ်ပြည့်တယ်ဝမ်းနေတယ်မကြိုက်ဘူးဆိုတဲ့ဒုက္ခဝေဒနာမကော
ကိုယ်တော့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 ကိုယ်တော
ए ऐरा लुमा ची लाई तो जोक ची रे खाना मुगुरना ची रे तेन्या ले ची रे तेन्खारा ले ची रे तीमु वोइन्ये ले ची रे तीदा ते ते इशुला खाना बना बा कहीं ऐरा अभी लूसुरा बेमले मासुरा बेमले कहीं योवा मासुए ngah atas suyin, ngah payne suyin, yoko ngarga suya re suyin, diyo paupian dia jauh. Mesiru doja ee longge laro paupian la, abu longge laro le, paupian la, abu lain siya dewa, tapi abu di lai kha, judul mandali. Maya la, ee manika ee lain siya dewa lewe, tajiwe ure di lai kha. Kawaii re doja abu lain siya le, doja ee lain siya le. Unni doa solusin dua bilah ha, jodoh dore mah, ini yang harus tojau mohon yang syak doa ni. Betul. Jadi uduri jangan paut, uduri paut yang luju kan dale, paut yang dale. Ngah dekai payne ada, ngah ada dia wah ngah payne soye, balu paut yang malu. Sejauh ni sejauh ni ayuh kan, oh ini lebih sila. Mau orang dalu ya? Ayo pain dulu lah, mau pain dulu lah.
Tapi yoga adalah anada. Tapi mereka suai niraga bawali. Ngama ngangaha. Itu dia, mienggaya. Dan ada yang menduriha, tinggi jari. Jadi tinggi jari, dan ada yang ayaya ngaha lukin luk. Dini loga yajadana buahnya, homo-ho. Ngama ngama bapa biu ngapa sini dalam surat lemah cawan le mana ada yang uzenu nepe sidi mana dana buan dira homo ho. E akai ma suere amien suere dikti ada. Dahsyat loka kembau kembau piao mui nau dira kedule dia kancaro ada uzile loka prahi dari gabarepsi komali. Ada hidup sekolne. Amia cuci bolong pada sore hariga. Amia payne hariga. Ngapain sekolna bau zilu? Ada uzile doha. Ayaya ngahalu mati paypula. Niaraga ngamangalu lemah mencongya bula. I amin remale. Di ada tumyuha uzenu bawa uzenu loka u cile ni dawa mana lah ini lemia je ni cile tu juga jah parmi cipe yang apa ni tu juga jah biro ada ni abian jah ada ni abian juga jadi ada sekarang cipe ko tetapi lumia ni kincai lu ya ngapa sini leli ngapa sendiri le? Soro, karena ngapa? Ngalus sendiri. Ada uang melalui. Eri ada uzi labi soye cila baremnya nula barem sure. Seni kemon dari le kue makomula. Ada uzi le doka cila barem sure mesue pounding di le si makomula. Ada uzi le loka. Ero ada uzi le ka. Papita dalelu sara bigo pian bibi. Yoyo le mapa. Ada uzi kabi soye. Ayaya lu ngaha lu tenane. Tengpai ke. Niyaraga ngama ngalu. Kau na loka doma ngamu lukene. Minu melukene busura. Mana ada mohula. Eri ada. Uzin lu dari mana aja ye no. Prahi dari galle bapje kome, ada hidap je kome. Tengju biru dana bada cude boing naga niga cude kuna ba uzin lu. Ada uzin le doha. Piatan dari bawah mian kome. Diti piola lebo bo onu jece piola dia bime. Saya sekarang mianji mau debu mapa. Manjira kan mangu swepju piro. Mane ma bayi bo. Yang haye pori. Tapi yang tegak masjid. Atta. Kanda ngawa swepju bi. Pore suro. Kanda ngawa manda bo tanai bo. Mangu swepju piro bayi bo. Yang naik, pora. Eh mana yang dia nak dah naik cuci di bekuai? Duit saya lah. Tu degil macam siapa? Jangan silo jumpa lah. Eh, ayo, jauh ni nanti ni ada cara wini. Si kanda ngapa lah? Permata agen degil siapa ya? Permata agen degil siapa? Eh, kanda ngapa? Mango jangan jumpi mana? Huna degil macam siapa? Yang naik tu. Degil macam siapa? Ngasure atta komala ulah. Ini yukhe dekai syaro le Nga sura ada yukhe wa tuya la Khandamu wirnare wa tuya la Ini khanda ngaba chongju piro Atta pola le sura mapa Eh dekai masjidya atta Pendam yule Kare le Tanna atta Mana atta Deksi atta Tanna atta sura ngaha lo Taipaita Mana ada suraga kanda ngawa lu kanda cene memiemé, segi yugna cene memiemé, anisa cene memiemé, doka cene memiemé,
ngada ke mapai ne, aso meyare ngasan dana malai ke, anada akine, mami mene lemma tong, mana ada, maela, erika na ngaba dobe, kaima nga ada dulu, akaima yusa piro, amien loera ga, teisi ada, eri ada tomiu pola biso ye, eide le jatana, miara be, yakwa ke le jatana. ญาติเอ้ยอะเถิงป่วยดีเลยปัตตนาญาติเอ้ยไตติอปาอวนตะกบาลุไปตัดจิรุสุปั่วผิดๆเนี่ยเนี่ยปฏิปักขะเค้าเรียกว่าตัวมาด้วยเนี่ยมาจองเนี่ยโหอเถิงกันบ้องแผ่หมดเลยสรุปแล้วไม่จ้าวละจ้าเอ้กบาลีอ่ะโดดเด่นโดดเปล่าตาเบ้ดาใบแม้โหเนี่ยมาบ้องกวนล่ะจีเนี่ยมาเยจีไล โหดันติมาก็เรียนลงล่ะกบายะโดดเด่นโหลเปล่าเลยจ้าไปไอ้ที่สิบป่วยนี่ผิดล่ะไอ้ตวยช่องสีลูตป่วยนี่ผิดล่ะเอ้าบดุอุสีโหลอัตตาอุสีลิโลกะไม่ตวยเจ็บไม่จုံเจ็บเนี่ยผิดยะโซดิจုံจ้าอย่าได้ดีมั่นล่ะ เมษวยตะไงจีนนี่แหละบลาเปขึ้นมาแล้วเปาะๆไอ้งาอโจฉิไก่ลาไปสวยอัตตะที่บ้าลาไปสวยบลาเปกฤติสสารีท้าแก่ไปแม้อัตตะโกโจฉิไก่ลาดีกฤติดีเลยไม่ตีรอกูเมษวยอิงฉาเนี่ยแหละบาผิดก็ยันดูดิผิดก็แหละไอ้เราอุเซนโลลุหลอกกายี ธรรมะเนี่ยลงเนี่ยตัดสิไล่တော့ปานาติปาตะตัมมุภังมุนี่ก็ไม่ใช่โหล่ะโกโจโกสีวะด้วยมตยาอยู่ยะดาริก็ไม่ใช่โหล่ะกามเมตุไปสาสาระเปาะเจ็บป้าเจ็บล้นเนี่ยโลภตนาโหลไล่ไปတော့ล้นจูหมู่ริก็ไม่ใช่โหล่ะเล็งยะญาญาดาริก็ไม่ใช่โหล่ะ ตองจาซาจาดาริก็ไม่ใช่โหล่ะงาบาตีละบลาชิบีโกก็แลตู่ก็ไม่ยုံตู่ก็แลโกก็ไม่ยုံมีบาก็แลตาตะมีโกไม่ยုံตาตะมีก็แลมีบาโกไม่ยုံเสียาก็แลตะปีโกไม่ยုံตะปีก็แลเสียาโกไม่ยုံอลุษิงก็แลลุตะมาโกไม่ยုံลุตะมาก็แลลุษิงโกไม่ยုံยองเนตูก็เวเรตู เวรเรดูกาโกยองเนตูโยยะลามะยုံลุเสิทธะสิโลเรมาตุเรเสิทธะจาละอัตตะลุลุหลอกกายติยอกเนตยอกมะยုံมะจีผิดเนจาตะเลเปบาอุสีลุอัตตะอุสีลิโลกะตะเกมะชิเดอะเดงาโซเรอัตตะเยเชเลตั้นโมปุจองงาหาลุติ้งไป ဒီတဲ့ဥစ္စာပြပြရတော့အာနာပြပြဟိုလိုကလည်းငါဟာလို့သိမ့်ပိုက်ခြင်းနဲ့ဒီလိုကလည်းငါဟာလို့သိမ့်ပိုက်ခြင်းနဲ့အဲ့ဒါဘာအတ္တတဏ္ဏအတ္တဓမ္မထောင်တာကမာနအတ္တအမြင်လွဲပြီးတော့သွဲတာကဒိဋ္ဌိအတ္တအဲ့ဒီအတ္တ၃မျိုးတစ်လုံးနဲ့ပေါင်းလိုက်တော့ငါပေါ့နေရာတကာခြေလေနေတာငါပဲ အဲ့ဒီလိုဦးဇင်းတို့ဒီတကယ်မရှိတဲ့အရာအရှိဆွဲပြီးတော့ဟာငါအဖြစ်နဲ့သိမ့်ပိုက်ဖို့ကြိုးစားရင်အားထုတ်ရင်ပြည့်စုံလိုက်ရလားမပြည့်စုံရင်သိလိုက်ရတယ်ကျင့်တတ်မှုမရခဲ့ပါပဲသိလိုက်ကြရတယ်အဲ့တော့ငါတကယ်ပိုင်မယ်ထင်ပြီးတော့ရှာထားတဲ့စိတ်တွေဟုတ်တာတွေတော်ပြီလို့လည်းလောဘကမရှိတော်ပြီလို့ရှိရလားလောဘဟာသမုဒ္ဒရာကြီးလိုပဲ ဖယားခေါ်တယ်ဗျသမုဒ္ဒရာကြီးမြကြီးမြင့်ငယ်ချောင်းကြီးချောင်းငယ်အသွေးတွေရေပလောက်လာလာတော်ပြီလို့မရှိဘူးရှံသွားပြီလို့မရှိဘူးအေးငါပြည့်နေပြီရေပြည့်နေပြီကွာချောင်းကြီးချောင်းငယ်မြကြီးမြင့်ငါစီရေမလာနဲ့တော့ရေတော်ပြီလို့သမုဒ္ဒရာကြီးကပြောလာလောဘကလည်းထုတ်တူပဲတော်ပြီလို့ရှိရင်လားသိတရားချမ်းသာရင်တော်ဗလားဘယ်လောက်ပြည့်သိတဲ့ထောင်လမ်းပြောတာသိတဲ့ထောင်ရရင်တော်ဗလားဘယ်ရောက်သိမောင်း
โมกกะปรมญาတွင်นี่ไปไล่ไม่ตอบีล่ะพากังก็จောက်ใสတွင်นี่ยัสสะปิปันเนี่ยตนาอัตตะပြောတာမှန်လားพากังก็จောက်ใสတွင်นี่กုံไปไล่ไม่ตอบีล่ะตะไปจิงก็หวยတွင်ด้วยตนาอัตตะก็บะลောက်ใสไปอ่ะใสไปอ่ะตอบีโลไม่ใช่อะไรใสไปเตอัญญาอัตตะ ကိုယ်သိမ့်ပိုက်လို့တဲ့အရာအတွက်ဝမလေးဘူးအတ္တဥစည်းလေသောခါတဏ္ဍာငါနဲ့ငါဟာငါဟာနဲ့သိမ့်ပိုက်ရင်တဏ္ဍာငါနဲ့မာနထောင်ရင်နဲ့သေမင်းကဆွဲခေါ်သွားသည်မှန်လားအတ္တဥစည်းလေသောခါပတ္တယလေ ပုဗ္ဗာတိဝပ္ပစီလန္တံပြာတတ္တမန္တရနရံတုတ်တံကမ္မမဟောကောဝမစ္စုအာဒါယကိစ္စတိပုဗ္ဗာရမေပံဥယျာဉ်ကြီးထဲမှာပုဗ္ဗာတိကောင်းလို့ရရပံတွေကိုပစီလန္တံပစီလန္တောဧဝအာဒါယမေငံငံတဖြင့်ခူးချူ၍နေတော်သူလိုပုဗ္ဗာတိ ကာမဂဝါယုံပန်းတွေကိုပစိဏ္ဍာအာသာယမေငံငံတဲ့ဖြင့်ဘယ်လောက်ရရတော်ပြီလို့မရှိပဲခူးချူ၍နေတော်ခူးချူ၍နေတော်တဲ့မြာသတ္တမန္တသမယာတိတိကိုတောင်းတရာပြီတိကိုတွေ့တာလွန်စွာကန့်ကြီးတော်စေရှိ၍နေတော်ဥစဉ်တို့တွေဘုထုစင်တွေဟာအေးပန်းအိုးရင်ကြီးတဲ့မှာပန်းကြိုက်တဲ့အမျိုးသမီးတယောက်ဟာပန်းယုံနေပန်းယုံနေကပန်းပွင့်နေဘယ်လောက်ရရတော်ပြီလို့ မရှိဘူးငါဟာလို့သိမ့်ပိုက်ဖို့အတွက်ဘယ်လောက်ရရတော်ပြီလို့မရှိဘူးအဲ့ဒါလို့ခူးချူပြီးတော့နေတယ်လို့ပဲအဲ့ဒါပြီးတော့ဖြာတတ်တာမန္တတာမရသေးတာကိုတောင်းတရရပြီးတဲ့ဟာကြတော့တွေ့တာပဲအဲ့ဒါလို့ဖြစ်နေတာဟာဥစဉ်တို့အားလုံးမောဟအမောင်းနဲ့မှအိပ်ပျော်နေသည် ပေအမောင်းနေမှာဘုထုဇင်သတ္တဝါတွေအိပ်ပျော်နေကြသည်မှဲ့လားမဟောသောပြင်းထန်တဲ့လှိုင်းလုံးကြီးဟာသုတ်တန်အိပ်ပျော်နေတဲ့ကာမတရားလုံးကိုအာရယကိစ္စတိသမုဒ္ဒရာရဲ့ရောက်အောင်ပေါ်ဆောင်သွားသလိုပုဗ္ဗန္ဒီကမကဝါယံပန်းတွေကိုပစိဏ္ဍာအာသာယမေငံငံတဲ့ဖြင့်ပဲလောက်ရရတော်ပြီလို့မရှိပဲခူးချူ၍ ပြာတတ္တမန္တသမယာတိတိကိုတောင်းတရာတိတိကိုတွေ့တာလွန်စွာကန့်ကြီးသောစိတ်ရှိ၍နေသောတဏ္ဍရံသောမောဟအမောင်းနှင်းမှတဏ္ဍာငါနှင့်အတ္တကြီးပြီးအိပ်ပျော်နေတဲ့လူသားကိုမေစုလှမ်းလုံးနဲ့တူတဲ့သေမင်းသည်အာရယကိစ္စတိငရဲ့တရိထံပြိတ္တာအတုရကေအပယ်လေးပါးသမုဒ္ဒရာရဲ့ရောက်အောင်ပေါ်ဆောင်သွားတော်တာပဲလို့ တဏ္ဍာနလူတို့ဆရာပြချင်းကိုရောမြတ်စီကတ္တသိကရုဏာရှိသူဟောကြားတော်မူခဲ့ပါပေသတည်းအတ္တဥစည်းလေသောခါတဏ္ဍာအတ္တကတော်ပြီလို့ရှိပါရဲ့လားဘယ်လောက်ရရတော်ပြီလို့မရှိဘူး အာသာသန္တာပြေဝသွားတယ်လို့လည်းမရှိဘူးအဲ့လိုတဲ့ယုတ်ကန်ရှာဖွေးအေးပန်းဦးရင်ကြီးတဲ့ခုနကပန်းကြိုက်တဲ့မျိုးသမီးတယောက်ပန်းတွေဘလောက်ကောက်ရအာရကျင်တဲ့တင်းတိမ်သွားပြီလို့မရှိတယ်လို့ပဲဦးဇင်တို့အားလုံးငါဟာဖြစ်နေသိမ့်ပိုက်မဲ့အရာတွေအတွက်ရံဖြစ်ကြရင်မုန်းတိကြရင်တိုက်ပွဲဝင်ကြရင်ယုတ်ကန်ကြရင်နဲ့ပဲ อาตาทันตะไม่ปิวะเกเตมิงหาขอตวาเรไม่ล่ะเตมิงหาไหลลงนี้โลเตมิงหาบาลีโลมโหกะปิ่นทันเนไหลลงนี้หาตုတ်ตันไอ้เปียวนี้เรกามันตยวาลงโกอารายะกิสสติสมุทราเรยอกออกขอท่องตวาดะโลปะกุกุยีเป ตั้วเกิดตุ้ยไปเลยตะดายิเนี่ยอเลบ้านเนี่ยก็ได้ต้มไม่ป้ายด้วยโจเนี่ยอุ๊ยเนี่ยยีไปเกิดในกุยเนี่ยมา
อะไรเนี่ยมันซวยเก็บไปได้เนาะพุทธโลกอัมมาติวีโพอะไรไอ้เกษยีนี่ล้วนเนี่ยดูชาเลยออกไปจิรไม่จิเลยออกเนาะตีแล้วไม่ไล่ออกสกามาเลยเปล่าโหลโหลเอล่ะเยเป้เกษยีสุรฤทธิ์สวดเกดาราดิวอกุญญีจาราดิวอเนี่ยเปล่าได้เค้าเรารู้จิอ่ะไม่จิอ่ะไม่ติเส้นซาจิเนาะกูยรณะสักกะปุญญาปุคคะอะล่ะอะเด้นดูเส้นซาฤทธิ์ก็ผู้ซิน จะไปฤาษณะเลี้ยงบงซ้อนพွဲรุเนี่ยณพွဲผู้ซินโตอดุรตั้วจ๋าเนาะตองยัวมาเหมี่ยวยัวมาสรุปไอ้เนี่ยก็อุเซงก็เตยวะบีเปลี่ยนปีลาโหล6นี่เหมี่ยวเป้10 6นี่เหมี่ยวเป้ยอมไลฟ์โพไปแล้วเส้นน่ะนี่มาเต็มมาซ้อนกระเปียกระยาตาปีเมียวเสร็จเปลี่ยนแต่ปีเปลี่ยนปีลาเลยไอ้ญาไม่เล้ลูกกันก้าวมาเลยเปลี่ยนเส้นเนี่ยขาจ๋าก็บ่มาตะไหนเอาด้วยเตย เออโกษะเลยไม่หลบป่ะเนาะพ้องตะบันมาแท้เออโกษะเนี่ยเปล่าๆเลยเนาะโหบาตาเยหลบเลยโหดางาซวยย่อบ่บาบาย่อบ่เลยเออโกษะเนี่ยหลูမျိုးอ่ะอตอซวยดิโดแค่ตาปกปู่เยมาลั้นชုံญาติอตอญาติเลยโกษะอ่ะชี้ผัดเลยปะลินลาเต้ธรรมปูษายามา ပုဒ်တိတရားဝဲလာရင်ခင်ဗျားတို့ဘာလုပ်လို့လဲဓမ္မပူဇာရမှာရေဘေးကယ်ဆယ်ရေးသွားရင်ကျွတ်တို့ရှိတဲ့အိတ်ကထရာထောရမှာရမယ်ရှိဘူးကိုစားလွတ်ပြီးတော့ကုံမဲ့ရှိဘူးသွားတာသွားဖို့လိုအပ်လို့ပါတလောက်တော့နားလည်းမရှိရမှာပေါ့မှားရပါပြီတဲ့ကြီးအဲ့ဒါပဲနဲ့ပြန်ပြေးလာအဲ့ဒီညအေးရပဲညဆယ်နှစ်နာရီမှာရေဘေးကယ်ညဒီကားရနဲ့ထွက်တယ်ညဆယ်နှစ်နာရီမှာထွက်တယ်မနေ့ဆယ်နာရီလောက
ไอ้หวานลงไปแล้วไอ้หวานพุ่นนี่จองลงมาจังไอ้หวานอาจารย์กะลีตาลีเนี่ยก็แค่เนี่ยกองเนี่ยเปล่าป่ะไอ้อตาลีก็เล็ดน่ะเพลโจเนี่ยตกไปแล้วอตาลีก็ฉีดไปแล้วพากันอันนี้ลีก็อยู่ในคราวเหมี่ยวฉาลีก็อยู่จะเป็นหมดเลยเล็ดเนี่ยก็ตกไปแล้วไปตัดชีรุไอ้ตัวรู้อยู่อ่ะก็ตะเถิงจูยาลูกะลีนี่จองเทียนเนี่ยเนี่ยโผล่ไม่เตยอูปอตะชู่อยู่อ่ะเนาะเลย
Dilo jenis cuma tiu. Ibu ni, tiu anu mepala gula. Bagaiwa amat dong ya kuasa. Ibu ni jalan. Bagaiwa gumale. Tapi dekat kemari ciro. Jauh piaya. Tonton lihat, ngaji. Ibu dua aku. Mewa. Ayeh ini yang lina ilah jama. Ibu mandi le. Ibu ni ngabi orang pecing orang yari lah. Tapi sebenarnya. Mahogopiyantanetlayinlongyigatokdam Ipyonirekhamandayivalongoadayakisadilamudrareyaukong Khochongtuadalu Eishlayinlongyipatwale Lurepipajiru peyawmethenu Eishongyane miyo Miyodabiru peteya Miyetheya Miyetheya ni Pinlewaani Pinlewaani Tamudrare ยาเอ้ยเปียวนี่ก็ไม่เปียวรู้เพชรนี่แหละไม่อยากลีชาจริงแหละเอวะเมวะปรมัตถะอยู่ลัตตุราลิปุพพานิกังมะโกอายุปันนี่ก็ไม่ชินันตะอาตายะแม่งงันเด็ดเพียงไปลงยายาโตวิลุมชีวะคู่ชูอยู่นี่ก็เบียตะตะมานะตะมะยาดีดีก็จ้องตายาดีดีก็ด้วยตาล้นซัวกัดนี่โดเสียชีวิตนี่ก็ ตาลารันโดมอหะอมောင်เนมังหะหะโลใต้ไปโกด้วยไตควยวนไปรตัพพะโบควยเลยจะเดมอหะอมောင်เนมาตะงางาเนอัตตาจีปิเอปโยเนเดอัตตาลูราโกเมสุไลลุงนี้เนดูเรติมินทีอารายะเกสะติงะเยตะไรสันติกะอะตุระเกเปลีวะสมุทรายออกโกซองตวรอราเวลูตัตตานะลูรุเสียเปญจิงโกรอญะติ กัตเถติกรุณาเจตุขอจารอบุเกบาเวตติอัตตะอุสีลิโลกะอะยายังหะหาโลมะไตไปโพลากองเนลุติลุตตะตองงามะงาโลมานะทองญะระบาอุสีโล Atta uzi lidoka Chieso maitwiriga Yandu pshimako mula Hidhi lana gomya swapya Tati bhyama zidhan shwetan dopa Kehaan bhyo sampyo nirunga Nauka sita bhupa pita tine takwa Hari kuna pakoku yewe lupa Ema tan chiche ตองจาช้องอยู่ไหลลงนี่ล่ะวิบูปะเนี่ยตุสิตตะโกไต่ญ่อไปแล้วเตซ้อนจาแล้วญัสวะพะเจ้าปุบีขอเกเรเอรสันนะเนเนเปียวไอ้ดิสันนะชื่อเลยพุทธะตัตตะเพญญาชื่อเลยลงกาติไต่เนี่ยโกตละไต่ตัวเราอุชุเตเมนมหาโกตละเมดูแล้วแหละ ตัวนั้นใต้เตียนอยู่ตาอุจิอยู่ป่ะมาโกตละเมมมาตาเราก็บาชื่อปฏิณดีโกตละดูได้เลยไม่ใช่ครับเอริปฏิณดีโกตละอาเภมาโกตละอุจโฉตะกาติไดเนี่ยโกตละไดเนี่ยอุจโฉยีก็တော့ตัวก็ปฏิตริตะอุสัมปายตะเนี่ยผิดไปแล้วนอกตะคุชื่อเวตาลีจี เวทาลีปีก็တော့เล็กสวีเมนนี่อุชุตะผิดไปเลยเล็กสวีเมนนี่อุชุตะอุชุยีก็တော့คณะราชาคณะราชาဆိုတာတို့တယောက်ပဲอุชุตะမဟုတ်ဘူးအစုအပေါင်းနဲ့ဟိုခဏခက်လို့ပြောရင်ဒီမိုကရေစီอุชุလို့ဆိုရမှာပေါ့ဟိုအမတ်လောင်းနေကိုပြည်သူလူထုစိတ်ကြရွေးပြီးတော့မှာအများပြတ်နာ ตะคู่ขึ้นลายขึ้นเสียใต้เมญญ์นั่งอยู่อกุลุตออกมาชีวิตทุ่งแผ่จักรโยมอันนี้คณะราษฎรสุป้องผู้ชุบจักรเล็กสวีเมนาฤดูเรโรไอ้เล็กสวีเมนเนี่ยป้าระตะบะมหาลีนามเอยมหาลีเออที่เวทาลีก็เนี่ยเดโมคราซีอุชุเลยนะนอกตะคู่ชื่อมันละไตมันละไตเนี่ยตลอดอยู่
ไส้ญาติโยมกุฏิญาติโยมမျိုးရသော်ပြန်ပြိမ့်မယ်စံတဲ့မျိုးပေါ့ကုဋ္ဌိญาติโยมအဲ့ဒီမှာမန္လာမင်းသားတွေကလည်းဒီခဏရာသာဓမ္မဂရုစီစနစ်ပဲသူတို့အုပ်ချုပ်ကြတယ်အဲ့မန္လာမင်းရဲ့သားကဗန္ဓုလာသူတို့မခေပါအဝုဓိကမဟာကောသလမင်းရဲ့သားကပတိလတိကောသလ ဝေဒာလီကလက်ရှိမင်းရဲ့သားကမဟာလီကုသိနာယောကမန္လာမင်းရဲ့သားကဗန္ဓုလာအဲ့ဒီခေတ်ကပညာရေးတဲ့ပိုက်ဆံရှိတဲ့လူတွေတတ်နိုင်တဲ့လူတွေမင်းကြီးမင်းသားတွေဗမာလူလင်တွေတထေးတကြွယ်သားတွေတတ်ဆံတတ်နိုင်တဲ့လူတွေကတက်ကတူပြီးသွားပြီးပညာသင်ရတယ်တိတ္တပါမောက္ခဆရာကြီးကြီးသွားပြီးပညာသင်ရပါတယ် အဲ့ဒီမင်းသားတောင်းရောက်တော့လည်းပဲပညာသင်ဖို့အရွယ်ဆိုတော့ပညာသင်ရအောင်တက်ကတူကြီးလာကြအဲ့ဒီတက်ကတူမျိုးအဝင်ဇရ၃ရောက်တွေ့ကြတော့တယောက်နဲ့တယောက်မေးကြတာပေါ့အဲနောက်ကြီးကဘယ်လဲနာမည်ဘယ်လိုခေါ်လဲအာကျွန်တော်သာဝတိကပါမဟာကောသလမင်းရဲ့သား ပဒိနေနီကောသလလို့ခေါ်ပါတယ်ဘာကိစ္စလဲဒီသာဘဘကဆရာကြီးပညာသင်လို့ပါအညီမနာမည်ကတော့မဟာလီလို့ခေါ်ပါတယ်အဲဘယ်တိုင်းပြရလဲမဟာလီကပဲရတော့ဝေသာလီကပါလိတ်သွေမင်းသားပါဟိုတယောက်ကတော့ဗန္ဓုလလို့ခေါ်ပါတယ်ဘယ်နိုင်ငံကလဲမန္လာတိုင်းကဘယ်တိုင်းလဲကောသိနာယောမှာလွတ်တော်ရုပ်ဆိုင်တယ် မန္လာမင်းရဲ့သားပါဆရာကြီးကြီးမြောက်ပြင်ကလေးကမြို့ပြင်မှာဇေယပါကလေးကတငယ်ချင်းဖြစ်ခဲ့ကြတယ်မပါပတိနမီကောသလရဲ့မဟာလီရဲ့ဗန္ဓုလရဲ့ဘယ်နှစ်ယောက်လဲ၄ယောက်အဲ့မှာသစ္စာဘောဂဆရာကြီးကြီးသွားကြပြီးတော့သူတို့အထာရတ္တသိပ္ပတ်အသက်ရှိရတော့မင်းသားတို့တတ်ပညာတွေသင်ယူကြပါလေခလေးကတက်ကတော်လိုပဲပေါ့ အထူးပြုတဲ့ဘာသာရတ်တော်ကိုအားတိုင်တာပေါ့ဘန္ဓုလာကတော့ဓာဘုတ်လန်တို့ညှပြအတက်ဘက်ကိုကျွမ်းကျင်အောင်သင်ပါတယ်မဟာလိလက်ဆွေမင်းသားလဲယောသာပါဇာတက်ပညာမျိုးတို့သင်ပါတယ်ဆရာတဆူပြန်လုံနေတော့သင်ပါတယ်ဗဒေတိကောသလကလည်းသူ့အဖေအသက်ကြီးပြီးဆိုတော့အယက်ရခံမှာဆိုတော့သူကတော့ဗဒေတိတဝုသံမယ်စနစ်ဆိုတော့အဖေမဟာကောသလဇေယျ အသာပတိနေကောသလပေါ့ဟုတ်လားသူကကျွတ်တော့ဘယင်စနစ်လို့ပေါ့ဗျာဟမ်ဗမာရာသူဝင်ဘယင်စနစ်အဲ့ဒါတွေတော့ကိုယ့်အကိုဖတ်ကြတော့ဗျာတရားရှင်းရှင်းသွားမှာသို့လို့ဟုတ်မလားဟမ်အဲ့ဒါပြောရင်ပြောရင်လည်းပြောချင်တာပေါ်ပေါ်လာတယ်မဟုတ်လားဗမာဘယင်ကျွတ်တော့မှာတဲ့အကယ်ပြောရင်လည်းထွက်သွားဒုက္ခပဲအဲဆရာကြီးဦးအောင်သိပြောတဲ့စကားတစ်ခုနော်ဟိုဗမာ မင်းဆက်ကိုဖြတ်တယ်အဲပြတ်သွားစီတယ်မကောင်းတဲ့စကားအမှုတွေတခုရှိတယ်တဲ့အဲ့ဒါဘာလဲဆိုရင်ねကျူပင်ခုတ်ကျူမုတ်မကြံဆိုတာအဲ့ဒါကျူပင်ခုတ်ကျူမုတ်မကြံဆိုတာဗမာပြင်လက်ထက်ကအဲ့ဒီတတ်ပြီဆိုလို့ရှိရင်လူစွမ်းကောင်းတွေအကုန်ပါပေါ်တယ်အဲ့အဲ့ဒါတွေပေါ့ ဘယင်ခက်ပါကိုယ့်ဖေကိုပြန်တတ်ပြီမင်းလောက်ကလည်းအများကြီးပဲဘယင်တတ်ရဲ့ဘယင်ဖြစ်တယ်ဆိုတော့ခက်ကတော့ဘလို့လို့လုံးကြုံမလဲမှားရပါလိမ့်မယ်အေးအဲ့ဗရေတရစ်စနစ်တောသံပိုင်စနစ်ဟောကျတော့ဗမာပြည်တော့တီဘောတို့မှာသုံးသွားပါတယ်တီဘောတို့မှာပါရမူကွာပြည်တော်တို့သုံးသွားပါတယ်အဲ့ခုလည်းပဲပတိရတိကောသလလည်းသူ့ဖေမဟာကောသလနေရာမှာသူကအုတ်ချော့ပါ သက္ကမှာဆိုတော့ကျိုးသားတဲ့သူတို့ပြောတော့မင်းသားသုံးယောက်တို့အဲ့ဒီတက္ကသိုလ်မှာသွားတယ်အတူတူစားတယ်အတူတူအိတ်လည်းအတူတူသိက္ခင်ရသိက္ခင်ရချစ်ချစ်တတ်ပညာတွေသုံးပြီးဆိုတော့ကိုတန်းကြီးကိုပြန်ရတော့မယ်တန်းကြီးတာဝန်ထမ်းကြရတော့မယ်တန်းကြီးတာဝန်ထမ်းကြတဲ့အခါအတ္တဥသိလေ ပါရိသေတလေးလိုလေ့လာကြည့်အောင်လို့ပါအဲ့ဒီမှာပဒိနေတိကောသလမင်းသားလည်းပဲပြန်ကန်ဒီမှာဖိတ်ကြတဲ့တယောက်နဲ့တယောက်ငယ်ချင်းနဲ့
ตั้งที่เปลี่ยนไปแล้วผู้ซีนายกผู้ตั้งที่โจ้คนไหนงานโจ้เสบูชามาสรุปเตี่ยวเนี่ยเดียวแค่แค่ชื่อกูญีจาตะดันป้นป่วนเนี่ยกูญีตองญาจีเตี่ยวเนี่ยเดียวมาจ้องอสุกูญีไปจาจีก้าวมีเนี่ยตะไงจีงาแล้วไม่บอกป้าป้อตะไงจีต้องอย่ามาควยเปลี่ยนไปแม้ควยแกอย่าบีปะเตนะจีก็ตะละกะเลยเว้ตาวสิ ပြန်လာပါတယ်လက်ဆွေမေတ္တာပါဠိကလည်းဝေသာလီကိုပြန်ပါတယ်ဘန္ဓုလမေတ္တာမလာမေတ္တာဘန္ဓုလကလည်းမန္လာတိုင်းကိုပြန်ပါတယ်အဲ့ဒီကက်ကတက္ကသူပြေကပြန်လာတဲ့တက္ကသူပညာဓာတ်ကြီးမင်းကြီးမင်းသားတွေဟာအဲမာကောတလလည်းသက်ကြီးပြီဆိုတော့သူ့သားတက္ကသူပြန်ကြောင်းသားကြီးမင်းတွေဟာ ဖိသိတ်သွန်ပြီနေရာပေးရတော့မယ်ဆိုတော့အာလုံးပြည်သူလူထုနန်းတွင်သူနန်းတွင်သာအာလုံးရှိပါလို့ဆက်ကတူပြန်တယ်ကိုတင်ခဲ့တဲ့ပညာရတဲ့အစွမ်းပြတ်အာလုံးရှိပါအရင်ချင်းတကယ်ရှိမရှိကိုစမ်းသပ်တယ်ကျိုးစားသင်ခဲ့တာဗဒေနတိကောသလကသူ့ဘေမဟာကောသလအာရဂျေနတိတိသူသင်ယူခဲ့တဲ့စေအတ္တပညာတွေအကုန်အစွမ်းပြတ်ဂျေနတ်တဲ့အခါမင်းအဖြစ် တင်ပြလိုက်ပါလေပသေးတိကောသလပါဖြစ်သွားတယ်မင်းဖြစ်သွားပြီဟိုးလက်တွေ့မင်းသားမဟာလိရလေသူတို့ကကနရာဇာဒီမိုကရေစီအုပ်ချုပ်ရေးဆိုတော့ဒီမိုကရေစီနဲ့တကူဆန်ပိုင်နဲ့တခြားစီနော်ဒါပေမဲ့သူတို့တငယ်ချင်းနေပသေးတိကောသလနေမှာဒီတက်ကူကြောင်းနေပဲ ဟုတ်ကတမိတ်တာနာတေဆိုသေးရှင်ဆိုရှင်မဟာလိတို့ဝေတာလေမှာအုပ်ချုပ်တဲ့ခဏရာသာကအများဆန္ဒနဲ့ရွေးချယ်တင်မြောက်တဲ့ဒီလက်တွေမင်းသားတွေနဲ့အုပ်ချုပ်ကြတာအဲ့ဒါမဟာလိရလည်းပြောရရင်လွတ်တော်မှလည်းဆိုကြပါတော့ပညာတတ်မှဖြစ်ပါသူလည်းပဲဒီလက်တွေမင်းသားတွေတိတ်အားထားတယ်တက္ကသိုလ်ကပြန်လာရင် ငါတို့လက်ရွှေမင်းသားမဟာလိအရေးချင်းတဲ့သွားစားတဲ့စိတ်ပြေဆုံးခဲ့ပါပဲဆိုတော့သူလည်းပဲပညာကြီးပြွယ်ကြရတယ်မဟာလိကစိတ်ပြေတော့အတ္တပြင်းတယ်သူသင်ရတဲ့အစွမ်းအစလက်ရွှေမင်းသားတွေထဲမှာလက်ရွှေမင်းသားအားလုံးတို့ရဲ့နှလုံးသားထဲမှာငါ့ကွမဟာလိ တက္ကသိုလ်ပြီကပြန်လာတဲ့ပညာဆုံးသင်လာတဲ့စစ်ပညာတွေကိုတတ်လာတဲ့မဟာလိဆိုတာမျိုးသူပြနေတာလက်မှထောင်ကျင်တဲ့သဘောလေးရှိပါတယ်။အဲဒီမှာပညာကြွယ်လေကြောက်ကိုကိုကိုသိယုံကြည်လွန်အားကြီးတဲ့လူတွေဟာပျက်စီးတတ်တယ်။မှန်နော်။ကိုကိုကိုအချင်းကြီးတာတကယ်တော့လက်မှထောင်ကျင်တာဘာအတ္တလဲ။ မာနအတ္တအဟံကရောမေယတိတိမာနောတဲ့အဟံကရောဘုဇွန်ကြွကြွငါရကဟုမေယတိမိမိကိုယ်ကိုမှတ်တင်နေတတ်၏အေတိတသမထို့ကြောင့်မာနောမာနခေါ်တယ်မာနောမာနသည်ဩနတိလက္ခဏာမြင့်မောက်ထောင်လွားတတ်တဲ့သဘောမာနဆိုတာထောင်လွားတတ်တဲ့သဘောမဟာလိရင်ထဲမှာငါကွမဟာလိ ไอ้สุเมนาโรอาลองเนี่ยณลงนั้นเนี่ยมหาลิเนี่ยอี้ยောက်ทวาสิแล้วกูก็ยงจีล้นเลยတော့ไอ้จ้วงจีเนี่ยตะโพนี้เนี่ยปาบုံရပါတယ်ไอ้ปาปัญญาอีปะบ้วยมาตุตินเสร็จแล้วเนี่ยสิปัญญาเลยอัตปัญญาเลยโหปะเลยค่ะกุกกูกูยงจีหมู่ญาล้นไปแล้วล้นล้นไปแล้วซ้วยอีปะเน้นเนี่ย မျက်စိထိကပ်ပြီမျက်စိကိုယ်သွားတယ်မဟာလိပါကွယ်သွားပြီဒါကြောင့်ကိုယ်ကိုယ်ကိုငါတော်တယ်ငါတတ်တယ်ငါသိတယ်ငါမှငါဆိုတဲ့တဏှာအတ္တမာနအတ္တဒိဋ္ဌိအတ္တလက်မှထောင်ကျင်တဲ့မာနအတ္တကိုယ်တဏ္ဍဝင်လာရင်ဉာဏ်နဲ့နှိပ်ကထားမယ်မှန်လား တတိယနောဦးဇင်းတို့ခဏခဏပြောတယ်ဦးဇင်းတို့သင်ရတာများတဲ့မြန်မာပြည်မှာလူမွေးအသင်းတွေဘာသာအသင်းတွေမလို့အဖို့မဟုတ်ဘူးလို့အပ်ပါတယ်တကယ်ပဲလို့အပ်ပါတယ်ကိုယ်တိုင်ပြည်ကိုယ်လူမျိုးကိုယ်ဘာသာကိုယ်သာသနာအကျိုးကိုကိုယ်စွမ်းနဲ့တည်းမြဲသေဖို့ရင်းနဲ့ဟိုအသင်းနဲ့ဒီအသင်းနဲ့ပြန်ရတယ်မင်းတို့သင်ရ
Ini alam lau caro. Alam kau naik jua. Yukha. Ini le menawa bunyi benabas kau lawa adu. Ngama ngasura manawa. Kau na lauta dong lemma kong kai na bedule. Ngalau nene ngampang biu ngama ngasuri. Dari karo abu. Mahali ngama ngasuru nyelungkang wale. Tapi mempunyai ada cekadu dia pialara. Tapi aswek tu saya tahu canggul dari sirna. Jadi mempunyai ada di pinyai ada cekadu dia mahali bu. Betul syukhan ni malam. Ayo, palu kalau itu solo. Tanya ku. Adabnya cekadu akon saya yudhagaru pangtapi malam. Eri miodaga ya, ini tu penjabi le miodaga ni mana? Indo topi le. Di lesui menari ku, penyapian tempe di le. Ya dulu membeula, siapa biasa? Lesui menari dekaya, tolak bukan biro, ini kelu, tuhnya dah dijual, tuh tolak bukan awu biasa. Akhirnya tu tolak berhumade, tuhnya dah dijual, tuh ini sebenarnya dah nikah biasa di saka le, tuh ya kita kedu, ala wen wen banyari, tuh ya bi ala kami abu, tuh bapa ala. Eh, lesui menari, jaga tu di mana tu? Saya apa sih? Di menari di mahali sama we, sebenarnya yang dikehendaki mahali. Lesewi menda ngaya dulu sepinya sembilan saya lihat hari nyetiro menyembu era kuku yongji no aji tenji no aji bahwa songsong jadi surah tadi tahu tu saya jawab semua ngapa mahali surah ada mabaula ada uzi lezoka. Tutte della soyu kata. Eh, di lono mandula sih dua jam so. Mandula lewe mana tanya ya, kau tanya yo. Eh, tu lewe. Sipinya, tu tinggal lagi. Suasa biaya mau biaya. Koroma tua. Teka ije suasa si dia tu. Tapi dia kongsong tinggal. Aku je. Eh, mana tanya leyo ni bu aku le. Tanya mandula. สวัสดีญาติโยมทุกท่านพาลูกญาติโยมทุกท่านได้อยู่ญาติให้มั้ยโซ่ไปมาว่าเราหมองชอบเสร็จอะดีดีดีเอ้าแล้วชอบเสร็จชอบเสร็จสีทาแล้ววาอาชีวะชอบเสร็จไอ้เจ้ามาว่าเราตะลุงเนี่ยตะลุงเนี่ยมาตัวตันยาวเนี่ยแค่ครับมันลาเมนได้อ่ะตันยาวเนี่ยแค่ครับไอ้วาสีนี่พอ สันติยะจ้าเนี่ยปั้นจ้าอันนี้จ้าเนี่ยเนี่ยจ้าเราว่าสิเนี่ยท่องบีบีเมียวเลี้ยงมันละเมนได้จักรตุเดียบยันละเนี่ยงารุเย่บรรดุละเนี่ยเนี่ยเนี่ยก็ใส่จ้าแค่เนี่ยส่วนอีปีวันเนี่ยบรรดุละจักรตุเดียบเป็นยังยูสุเต็มอาปีบีสุดงารุเต็มจีด้วยอาคูยารุเมียวเลี้ยงไปรอดูโกอันเลมาดีใจจ้าเวจิมา งารุบรรลุละโยมีเมียนตัวนี้ลูรูปิตาอาลุอาอบนันชิมวันจ้าสีบุสุเรียเวจเนลูกจ้าว่าเช็คไปบุบบัวลงเนี่ยบาลีเทอะไรดูมันดีมันดูละมันดีว่าแต่ลูกสีชอบเสอะลูกชอบเสดีสีได้ว่าที่บ้านชอบเสทองเลสีบัวอาลุลูรูปิตาเจียเลสีดูสีได้รับบัวยังไงเอ็กซ์ชิมออกมา สวัสดีจ้าเอ๋ช่วยเนตจ้าพลอยกันเนี่ยสุดตันเลยจ้าสวยไปหรอกอาจารย์ชอบเสียงข่มชาข่มชาที่มาคุณน่ะท่องท่าเลยวาสีบอกชอบเสียงไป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 
ไอ้จ๋ามาตูตันเนี่ยผิดไปฮะบาเนี่ยบาเลยสู้ไอ้วาลงนี่ตูส่งนั้นจริงๆโดมาแท้บาเลยแท้ท้องมันเนี่ยสู้ขอดาช่วยงาก็ชะแควล่ะลูกบงอเลมางาก็ชะแควล่ะมันละ
ตายมางาเยช่วยเหลือฤทธิ์เเละมางาโกฉิ่มแย่นโดเรตุเปี่ยวมาไม่ชื่อกูโจโจติเนเปล่าทายินดีวาสีฉอกเสตันจองตะช่องนี่มะกะโลบะลောက်เสเสงาตีกะเนเนี่ยเอามะมีเอาผักปะไล่ชินเนงามางาโซรามานาวาอัตตะอุสีเลโรคาเสรณาฤกเวรณาผิดตะติมั้ยล่ะ มาลาเมนาริยาบันดุลาโกอัชเคว้โบลุดาลาบงจีนโลลุดาดาใบแมงาโกฉิ่ดเตตุงารุမျိုးริเดมางารุมันลาใต้มาเตี่ยวมาไม่ชิโรท้องมะเนดอนาถั่วสุอัชเคว้เดโลตุ้ยไล่เกงาเนตุ้ยมาดะเดนออัตตะอุสีลีโรคาอุสินโลบวะโกชุบปั่วณีอองเชเลกาตูบา တိုင်းပြည်တိုင်းနိုင်ငံတိုင်းတကဘာလို့ကိုစုပွဲအောင်လုပ်နေတာတရားခံကဘသူပါလဲဧတံဟိယာတိမမငါဟာဧသောဤခန္ဓာငါးပါးသည်အဟံဟာသည်အတ္တမိဖြစ်၏ဧသောဤခန္ဓာငါးပါးသည်မိငါဤအတ္တအတ္တဒိဋ္ဌာငါဟာငါမငါအတ္တပါဆိုတာတဏမာနဒိဋ္ဌိဘယ်နှမျိုးလဲ ตันเตียเจียงแค่เลยตูเป็นอกบันดุล่ะงาโหลูบงเลยมาแค่แค่ละเวสุตัดอิจฉินี่ก็ออกมาเลยโจโจจริงๆเจอป่ะเจอยินสิกระเน้นนี่เอาตันมณีออกมาแค่ๆเลยเลยสรอกแลยุ่งนี่อาโกไปแล้วมานะเวไม่ตั้วล่ะตันจีเนี่ยหลูမျိုးพอအထင်လွဲပါပြီငါနဲ့တွေ့လို့ ပါနဲ့တွေ့လို့အတ္တဥစည်းလေသောခါပြဿနာဖြစ်မလားဘလောက်ခိကိုနာကြီးသွားတယ်ဆိုရင်မန္လာမင်းသားအလုံးတတ်ပြီချင်းသိပေါက်သွားတယ်သူ့အမေလေးကိုသူပြောသေးတယ်သင်ပြတယ်လူပုံနဲ့ချက်ခွဲတယ်ဒီမန္လာအမျိုးသူ့မျိုးတွေပဲအကုန်လုံးကောင်းဖြတ်တတ်ပြီကျွန်တော်တိုင်းပြည်ကိုအုပ်ချုပ်မယ် ပိဿကြီးတို့ဒါကအဖေဘယင်တေသားဘယင်ဖြစ်တဲ့စနစ်ဒီမှာဟုတ်ရဲ့လားမန္လာတိုင်းမှာပြောတာသူရွေးချယ်တင်ပြောတာလीအဲ့ဒါကိုသူအဲ့ဒီအချင်းဆက်ကိုဖြတ်ပြမလို့မန္လာမင်းသားအားလုံးကိုတတ်တယ်သူတိုင်းပြည်ကိုသိမ့်ပိုက်တယ်အမေဖေကိုတင်ပြတယ်ပိဿကြီးတို့အဲ့ဒါယုတ်ပနာမန် ငယ်ရွယ်နှုတ်ပြတဲ့သူတို့မှဖြစ်တတ်တဲ့မှန်ပေါ့ငါလိုဖန်ဆူးလာဘာတင်လဲတက်ကသူပညာတတ်ဖန်ဆူးလာကိုအချက်ခွဲရပါမလားဆိုပြီးတော့အကုန်တတ်တယ်တိုင်းပြည်လူယူမယ်လို့အမေဖေတင်ပြအမေဖေကဖွင့်ပြပါမလားအမျိုးမျိုးနားချတယ်ငါသားတဲ့မင်းတက်လာတဲ့စစ်ပညာတွေနဲ့ဟောဒီမန္လာမင်းသားတွေအားလုံးကိုတတ်ပြီးတော့တိုင်းပြည်ကိုလူယူရင်အုပ်ချုပ်ရင် တိုင်းပြည်ကိုတော့ရခြင်းရလိမ့်မယ်။တမိုင်းမှာမဲဆက်ထင်လိမ့်မယ်။မိဘတွေကဆုံးပါတယ်။တမိုင်းမှာဘာဖြစ်လိမ့်မယ်။ရှေးအစဉ်သက်ကအုပ်ချုပ်လာတာကတဲ့ဥဆံပိုင်လားဒီမိုကရေစီလား။အဲ့ဒါဘန်ဒူလာလက်ထက်ကြမှာဒီအပေါင်းစုနဲ့အာလုံးစုဝေးတိုင်ပင်ဆုံးဖြတ်တဲ့စနစ်မင်းသားတဲ့အကုန်တတ်ပြီးတော့သူ့လုံးမယ်ဆိုရင် တမိုင်းမှာသူဘာဖြစ်သွားမလဲအမျိုးမျိုးမိပါတွေကနားချကြတယ်ရွှေအိမ်နန်းနဲ့ကြံငန်းလက်ခံမပေါင်းရံလျက်ပျော်စံရိတ်ငြိစည်းစိမ်မကွာမင်းချမ်းသာကသမုဒ္ဒရာကြီးမျက်နာထက်ခဏတည်းဒီရေဘွဲ့ပမာတသက်လျာဒီငါသားရဲ့မင်းစည်းစိမ်ဆိုတာကသမုဒ္ဒရာကြီးမျက်နာထက်ခဏတည်းဒီရေဘွဲ့ပမာတသက်လျာ မင်းစီစိန်ခံစားမှာကမသိခင်ခဏလေးတမိုင်းမှာနောင်လာနောက်သားမျိုးသက်တို့နှလုံးသားတဲ့ဒီပန်ဒုလဟာမင်းစင်မင်းသက်ကိုဖြတ်တဲ့သူဆိုတမိုင်းတရားခံဖြစ်မယ်မိဘတွေကမဆုံးပါဘူးလားဘာတရားခံဖြစ်လိမ့်မယ်တမိုင်းတရားခံဖြစ်လိမ့်မယ်အစဉ်အဆက်ကသူ့ပေါင်းအုပ်ချုပ်လာတဲ့ခဏရာစနစ်ကိုငါသား ဒီလိုမလုပ်ပါဘူးမိပါတယ်ဒါသူစွတ်ရတော့မ
ตุนาถอมมาเลยยุบนะมันจอกงาบันดุละงาตักตุปัญญาจะงาโลซ้าซะชีได้ตัวสุดะอัตตะอุสีเลโรคะไตจีเนี่ยหลุမျိုးปอมาเทมะล้วยบ่ล่ะสိတ်มะนาบ่ล่ะเอริโลปันดุละสိတ်นาတော့งาโหฉิเตะตัวงารู้มันลาမျိုးเเละมาเตี่ยวมาชีดีโลไตจีงาไม่ดีหู ตาเพียงเเละอเมรุเพรุตะบองตุยมันลาเมนนาเเละตัตติไดจีโกลุอยู่โบ่เล่ช่อไล่ไปดีโตตอตาโกฉิเตะโตเตี่ยวมาบ่ชีเเละดีมันลาเมียวมันลาไดมามะเนจินโนบาอัตตะเนซงผัดเเละปันเนซงผัดไล่ไปมันลาไดจีเนนาบีปันดุลาอตวยเล่ชีเยมะก้าวไหนบี ကိုယ်တိုင်းပြည်နဲ့ကိုယ်လူမျိုးလောက်ကိုယ်ပေါ်ကျေးဇူးများတာမရှိပါဘူးဒီဥစဉ်တော့ဗမာအနေနဲ့ဆိုရင်ဗမာလူမျိုးတွေတခြားတိုင်းပြည်ထက်ဗမာပြည်ကပိုပြီးကျေးဇူးမရှိဘူးလားရှိပါဘူးဗမာလူမျိုးရှိကဘိုးဘွားတွေမှမရှိခင်ဗမာပြည်ဆိုတာမှမရှိရင်ဥစဉ်တို့လည်းပဲရှိမလဲအဲ့တော့ကိုယ်တိုင်းပြည်နဲ့ကိုယ်လူမျိုးတွေကိုယ်ပေါ်ကျေးဇူးများတဲ့တခြားတိုင်းပြည်တခြားလူမျိုးဆိုတာ မရှိနိုင်ဘူးဒါပေမဲ့အတ္တနဲ့စဉ်းစားလိုက်တော့ဒီအမျိုးတွေမှာမန္လာမျိုးတွေမှာငါ့ကိုဖြစ်တယ်လို့ပြောမှာမရှိဘူးအကုန်ဆွေတွေမျိုးတွေစိတ်နာသွားတယ်တိုင်းပြည်ပေါ်လဲစိတ်နာသွားတယ်တော်ပြီဒီမှာငါမနေဘူးတဲ့ဆိုဒါဆိုတော့မိပါလေခွင့်ပြုပါဆိုပြီးသူငယ်ချင်းတွေတရားတယ်တက္ကသိုလ်ငယ်ချင်းတွေခက်ခဲကြည့်ရင်တယောက်နဲ့တရားအကူကြီးပေးကြသရံဆိုတာကိုသွားသတိရတယ် ငယ်ချင်းတယောက်ဘသူနဲ့ဘသူပတေနတိကောသလရဲ့ဝေတာလီကလိမ့်ပြင်းမင်းသားမဟာလီရဲ့အဲ့ဒီနှစ်ယောက်သူတရိယတယ်သူတို့တို့ဒီမိုကရေစီကဏ္ဍကစူပေါင်းအုပ်ချုပ်တဲ့စနစ်အဲ့ဒီစနစ်မျိုးနဲ့အတူတူအုပ်ချုပ်တဲ့မဟာလီစီကိုသူမရွေးဘူးအုပ်ချုပ်ရေးစနစ်တူလို့ แต่อุสสัมปัตติณติโกตละที่เวงาตั้วเหมือนสู้อะไรมาตะเด้นตาตั้วโผล่ไปแล้วต้ายจีนเนี่ยหลุမျိုးโกต้นขวาแก่ไปอัตตะอุสีเลโรคะอมันเนี่ยลุบไปดล่ะมาฤลุบไปดล่ะอมันใดส่งแจดล่ะมามายืนๆส่งแจดล่ะอัตตะ อุสีเลโรคะก้องจูริยะมาละโสจูริยะไหนมะล่ะปาอุสีโลปะเตระติโกตละกะจูโซราบอตักกะตุกะเรยะปันดุละอะซวนบะลุโซราตูติเดะลิตูโกไรญูปิ่นถั่วติเมกันเมนาเนจูโซบะเดะตะเงินจีนีปันดุละจูโซปี้มา สิทธิ์เตนาปฏิญาณุทาบะเลยโบจุจีปอเนาะโบจุจีปันดุละปอโกต้ายปีมาละตุญญะต้ายปีมาละโกต้ายปีเนี่ยโกหลุမျိုးเนี่ยอโจโกเตโพดละตุญญะหลุမျိုးโจซวเตโพดละอัตตะอุสีเลโรคะเจซูจีเดโกต้ายปีเนี่ยโกหลุမျိုးโบเปถาแกดิ มันละเอริตะมันละไตมานิดามาตวุล่ะอ๋อบันดุละมันละไตมาอะเทมะล้วยเวเนอู้ส่องไปတော့มาปาวินแก่มั้ยสวยตู้ซ้อนสั่นเนี่ยมิสิมาเตตะมันละไตหาโกตัยลาโยคะตะမျိုးตะโพผิดแก่มั้ยมันละโกรสิตตุจีตะหยอกยีชินชีเรตุตะหยอกไตจีมาซงชงแก่บาบิปาอูสีโล ตังเงินปันตุละวะคัมวังลีโจโซเรด้วยด้วยบาเปลาเฮ้โซนี้ไอ้มาโพจุจีอ่ะลูกทาให้จ้ะเปโพจุจีปันตุละตูเตโตตางเจออ๋อเส้นหมู่ทําเปอาโกเรปะเตนะติโกตละละเดอะเดมาตังเงินเจตักกะตุตังเงินเจนโซรอซ้อนซะชีเดตูโกซ้อนซะชีเดเนียมาทาบาเลดาแลอตุอยู่โกกองเนาะลูมันเนียมา
အဲ့ဒါကဥစဉ်တို့ဗမာပြည်ဗမာတွေအတွက်သိရရှိတယ်လူမန်လေယာဟုတ်တောက်တာကိုတကယ်စီးနေတဲ့နေရာသွားတာလို့ပြောတော့မလားတဘောပေါ့လားတောက်တာကိုတရားပုံရုံသွားပို့လို့လဲပြောတော့မလားရှေ့နေကိုဆေးဥမှာသွားဆေးထိုးခိုင်းလို့လဲပြောတော့မလားလူမန်လေယာဟုတ်ပါစစ်ပင်ကဓာတ်ပုတ်ကျွမ်းကျင်တယ်မြားပြစ်လေ ကျွမ်းကျင်တဲ့ဘန္ဓုလာကအဲ့တော့ဘယ်နေရာပေးလိုက်လဲစစ်သူကြီးသေးနာပတိနေရာကိုပေးလိုက်ပါတယ်ဒါကိုတော့ပတိတိကောသလာချီကျူးရလိမ့်မယ်မှန်လားအေးအဲ့ဒါစစ်သူကြီးဖြစ်တောင်းထမ်းရှင်နတ်မန္လာတိုင်းကိုအရွတ်လိုက်လို့တငယ်ချင်းပတိတိကောသလာစစ်တပ်မှာငါဘူးကျုပ်ကြီးဘန္ဓုလာအတ္တ ဦးဇင်းလေတော့ကကိုတိုင်းပြည်နဲ့ကိုလူမျိုးတောင်မှပြေးတတ်ကြည့်လို့ကျေးဇူးကံနဲ့မှန်လားသူ့အမေဖေလဲခေါ်ထားတယ်သူ့မိမမှန်လေးကလည်းကောင်းအောင်ဆားတယ်ခေါ်ထားတယ်ပြီးတော့သူ့တူကြီးကကာရာယနာကိုလည်းဒီတောင်းကြည့်ခေါ်ပြေးတတ်တယ်အဲ့ဒီမှာသူတောင်းထမ်းပြီးကျေနပ်တယ်ဒါပေမဲ့ တောင်းထမ်းဆောင်ရတာပြောပေမဲ့သူ့မှာတွေးလိုက်တိုင်းမပြောတာတစ်ခုရှိတယ်အဲ့ဒါကဘာလဲဆိုတော့သူ့မိမမန္လိကာကတာမပွားဘူးအမျိုးမလို့ဖြစ်တယ်အဲ့ဒီဖြစ်တာအိန္ဒိယရင်ကြီးမှုကအမျိုးသမီးတွေတာသမီးတွေမထွန်းကားရည်ဆိုတာကျက်စီမရှိတဲ့အမျိုးသမီးလို့အိန္ဒိယကဝိုင်းသမုတ်ကြတာ အဲ့တော့စစ်သူကြီးကတော့အမျိုးမကျက်တည်မရှိဘူးဆိုရင်စစ်သူကြီးကိုယ်တိုင်ကျက်တည်မရှိတဲ့စစ်သူကြီးဖြစ်ပါဘူးအဲ့ဒါကိုသူတို့ရိုးရရင်ကျင်းဖို့ကလေးထုံတမ်းရတွေးလိုက်တိုင်းအိမ်တော်ရုပ်သူစစ်မချမ်းနေဘူးเนาะအိန္ဒိယထုံးတမ်းအဲ့ဒါဒီပိဋကတ်တော်မှာဒါတွေအများကြီးတွေ့တယ်နော်ကာလာရိုက်ပြီးနေဘလူးမကြောင့်ဦးဇင်းဟောခဲ့ပါပြီသူ့ကိုမုန်းရင် ကိုယ်ချုံးတယ်ဆိုကလေးမမွေးရင်အမျိုးမဆိုရင်သူ့ငုတ်ပုတ်ဆံတော့တယောက်ထားယူနေလူလားအေးဘောမောင်းဆိုင်လဲထားတယ်တန်လို့ရများကြီးခုတော့စစ်သူကြီးဘိုးချုပ်ကြီးနေရာမှာဒီကလေးထုံးတမ်းမလိုက်ပါဘူးမရဘူးဆိုတော့ယင်နာနာနဲ့နင်လိုက်ရသည်သူ့ဆန္ဒကသာသမီတွေများကြီးမွေးခြင်းနဲ့ဒီသာသမီအချွေရံတွေနဲ့စစ်မှုကိုဖန်တူးလာဟေးဆိုပြီးအချွေရံနဲ့တောင်းထမ်းခြင်း ငါမငါဆိုရာမာနာပါအဲ့ဒီမာနာနဲ့ဆုံးဖြတ်လို့အမားတွေဖြစ်ကုန်ပြီမှန်လားအတ္တဦးစီးလေတော့ခါအဲ့ဒီမှာပေးသတ်တွေ့ကဲမင်းမိပါတယ်ပြန်ပြီတော့ဆိုပြီးမန္တိကာကိုပြန်ထုတ်လိုက်တယ်တကယ်တော့မန္တိကာကလည်းရဏသုံးပါးကြီးညိုတဲ့အမျိုးသမီးနော်မန္လာမင်းသမီး เนเนยะเดรอมหุฟูมหาลัตตะตันตาป้ายสันยาชิเดตองหยอดเทมาตุบาเดเอรอชีโพชิกันอเนเนโซยิงเคเรตุหมอกูดาเมเลชิกะตามะปวาบูเอรอจองบาลุไลนินชะไลเดยินานาเนเนไลจะมะชิลุรอมหุฟูปอเอลีทงดายะตวาบิรอโซซินซาเดกาลิกาอิปอลีงากันปอเปมะเต็งอูนอมันลิกาตุโกนินชะรา เนาะเน้นตะเมนตาตะยัวถิ่นไปแล้วงาตาอุภีโกไล่ละแก่เดโกไตจีโกหลุเมียวก็ซ้นไปแล้วตู้อิยโคบงาไล่ละแก่เดงาโกเนทุ่เตหลุเมียอะเป็ดติญล่ะตัมเปตัตตากัมปัสสกางากัมเมชีวาสีโดจิสันมังคะบาตาเยอเมยใต้ยินเจตนอจันทวาบะแต่มาเปลี่ยนยินซินซาเดก็ได้ดาวยา พระผู้อาวุธไม่เหลือတော့ตอดที่ไปเสดจองมาพระศิษย์เอาเออพระวินผู้มาถึงญาติพระผู้วินผู้ล่ะยะถาไม่ตามพระป้อแล้วก็พระผู้ผู้ชาတော့อาจารย์ก็ไม่ได้ค่ะตาตมีไม่ท้องกันลูกเปลี่ยนหลุดแต่ด้วยมิบะนี่ผู้เปลี่ยนมาบ่พระเลยสรญาติพระมันลิกาตาตมีไม่ท้องกันลูกก็เปลี่ยนหลุดตาเลยเนาะมิบะนี่ไม่เปลี่ยนแน่บรรลุล่ะสิเว้ยเปลี่ยนพระก็ชื่อโจมเมียนล่ะ
วันตาไลทาพระอาโกเนี่ยเปลี่ยนลาแก่เลยเปลี่ยนลาတော့ปันธุลากะเลยอ้าอ้อนี่เลยเนี่ยมิบะเลยไม่เปลี่ยนเลยบางทีก็เปลี่ยนลาแล้วทีนี้ดูแล้วเนี่ยสอดพระตามาคว้าได้ไอ้สาจองเปลี่ยนมาสวยเนาะบดุสิเว้ยเปลี่ยนปันธุละสิเว้ยเปลี่ยนวันตาไลทาพระตีโลပြောเลยสู่ราตรุณาเลยเลยเจโลเนี่ยตรุโลပြောတော့ไม่จ้างแกมาตันติตีลาเลยตันติตีတော့ มันลิกาทูทูชาชาตันติโหลยาတော့ทูทูชาชาฉิญจินตัดเลยเปียวฉิญจินตัดตาก็เลยบาฉิญจินตัดตรงโหลสรแล้วสวยเมนเดสวยเมนน่ะดิเบ็ดใต้ต้อนหยาเมงคลายีกันเนี่ยก็ยีโหชูเลยชูจินเนี่ยตอกเลยตอกขึ้นคุณมหาลีโหลไตยยาบ่เดสวยเมนน่ะเนี่ยไอ้ยีกันโหใต้ญัดโหจ้ะ ยุ้ยเจคันไปได้อมัตติเอดิเลยว่ายุ้ยเจเตียวแล้วแต่อมัตติตมตะยุ้ยเจไปแล้วดียีกามาไปเสร็จตรงล่ะทีนี้คือเลยเนาะจันทิสาจุยโซเรเนี่ยมีมาปนเนาะเออโหมาတော့มิงคลายีกาไปเสร็จตรงล่ะอันนี้ก็บลาญญ์รู้เลยสุเลสุยีเมนาเลยตันกวนชาองค์ค่ะลูไม่เปลืองเนี่ยแห่ตองทิ้งลูไม่อยากอันนี้ปัจจาเลยมาติดตะถูด้านกว่าชาค่ะ มหาลีกาမျိုးဝင်ကတာပါမျက်စိမမြင်ရှာဘူးတငယ်ချင်းတွေမို့လားအခုသူမိမမလေးကတန်တေတီလာတော့ချင်းချင်းတတ်တာပြောပြတော့သူကသားသမီးတွေနဲ့ဆွေရံနေနဲ့လူတောင်ခန်းကျင်တာလေးသူကြီးဘိုလ်ချုပ်ကြီးသားတွေကဘိုလ်ချုပ်ကလေးပေါ့နော်အဖေကဘိုလ်ချုပ်ကြီးဆိုတော့သားတွေကဘိုလ်ချုပ်ကလေးဘသူအဲ့လိုတောင်ခန်းကျင်တာမန္တူလာပြောတာပါအဲ့လိုတောင်ခန်းကျင်တာ အခုရင်သွေးတန်တေးပြီးပြီးတော့ဝန်တာလိုက်တာဘာမဆိုလုပ်ပေးမယ်ပေါ့မန္တလေးကအဲ့ဒီသူ့တငယ်ချင်းမဟာလိတပည့်တွေအုပ်ချုပ်တယ်လက်သူမင်းတို့ရဲ့မင်္ဂလာရေကနေကရေကိုချင်းချင်းတပ်ပါပြီငါမိမ့်မဆန္ဒပါဖြစ်ရပါပေါ့တဲ့ဆိုတော့အတ္တ อุสีเลโลกาตะเกยจีนတို့တက်ကတော်မထားခဲ့တဲ့ဂရိသစ္စာတွေတတိယသိရလားအတ္တဥစီလေလောကဘလောက်ယဉ်နေတဲ့သူတွေဘလောက်ညီကိုမောင်နှမတွေဘလောက်အရင်ခြားတွေဖြစ်ဖြစ်ငါဆိုတဲ့အတ္တကိုထိပါလာတာနဲ့ထားခဲ့တဲ့ဂရိသစ္စာတွေပြည့်ပြည့်မှန်လား တကယ်ဆိုရင်ညာတက်ကတူမှာတကယ်ရင်းနှီးခဲ့ကြတဲ့သွားတူလာတူအဲ့သူစားတူပညာသင်အဆူတူနဲ့တကယ်ချင်းနေပဲတကယ်ချင်းမာလိရေမင်းတပည့်တွေကိုပြောပြပါကွာငါမေးပါကမင်းတို့ရေကန်ကအဲမင်္ဂလာရေကန်ကြီးကိုချိုးခြင်းလို့ကွာအဲ့လားရေလက်တောက်ခြင်းလို့ကွာအဲ့ဒါလေးဖွင့်ပြဖို့ရမင်းကဆရာကြီးပဲကွာမင်းတပည့်တွေမင်းပြောပြပါကွာဆိုရင်ကောင်းဘူးလားအဲ့လိုကိုအသိမပေးဘူးမင်းမရေးရထားပါတဲ့ အဲ့ဒီမှာဒုံတိုင်းပြီးတော့ခြတာမဟာလိနေတဲ့မြို့အဝင်တကားကသူဝင်ရမှာအဲ့ဒီမှာဘုရောတော်ကမောင်းချတော်ဂျိုတဲ့ဦးယထာကိုဘုရောတော်ကအပြင်းမောင်းချသွားတော့တကားကုန်နဲ့သူယထာပေးနေတိုက်ပြီးတယ်အဲ့ဒီအတန်ကိုကြားနေကြတဲ့ကမျက်မမြင်တငယ်ချင်းဒုက္ခိတမဟာလိသိပါသည်ပန္တူလယထာ ဘုသူရဲ့ယထာဒီနေ့ငါတို့ပြည်လေးဆိုရင်မင်းသားတွေပြန်အန္တရာယ်ကျုံတော့မီသူ့အိမ်ကဒီမျိုးတကားနဲ့မှာပဲအိမ်တော်တကားကိုယ်ယထာပြည်နဲ့ဝင်တတ်တယ်ခင်ဗျာသူ့တငယ်ချင်းမှန်သိတယ်အော်တငယ်ချင်းငါရှိနေမှသိပါလေငါ့ကိုနှုတ်ဆက်လိုက်ရင်ကောင်းမယ် တက်ကတော်မထားခဲ့တဲ့ဂရိသစ္စာတွေဒီလေးရလားအတ္တဥစီလေရောခမလိကငါမိမလေးဟိုကငါတငယ်ချင်းလေတငယ်ချင်းကမတွေ့တာကြာပေါ့ငါမိမဘုမငါမျိုးဆက်တကယ်လေးမွေးပေးမယ်မိမဆိုတော့သူရေချိုးရမှာဖြစ်မယ်တငယ်ချင်းထင်လွဲတာကရေမကြည့်ဘူးနောက်ဆုံးတတ်ပြရလေ အရင်မကြည့်ဘူးဆိုတော့ဆုံးဖြတ်ချက်မှန်ရဲ့လားအတ္တဥစီလေသောကလူမလုံရဲတဲ့အရာရှိပါသေးရဲ့လားအေးအဲ့ဒါ
ကိုယ်စဉ်တို့သင်္ကန်းစာယူရပါတယ်တရောတော်မှာမောင်းချလာတာမင်္ဂလာရေကံကိုတိုက်ရိုက်ခါတိုင်းမောင်းချလာတာအဲ့မင်္ဂလာရေကံစောင့်ကြနေတဲ့စစ်တပ်တွေအကုန်လုံးသူ့အင်အားနဲ့မောင်းထုတ်နေနေပေမှာတခါတဲ့မင်္ဂလာရေကံအောက်ထားတဲ့အဲ့ဒီတန်ကုန်းချအကုန်လုံးသူ့တန်ရည်နဲ့ခုခုခက်ပြေတော့အဲ့ဒီရေကံမှာသူ့မိမနန္ဒီကံကိုရေချိုးစေတယ်အဲ့ဒီရေကံကရေကိုတိုက်လေတိုက်တယ်သူကိုယ်တိုင်လေ ရေချိုးတယ်အားလုံးရေချိုးပြီပြီအသာရှင်ရေတိတော့သွားသည်ဆိုမှဘိမယေယထာမောတဲ့ခါရတယောတော်မှာမောင်းထွက်ချသွားတာတငယ်ချင်းမဟာလိမြို့တကမှာရှိပါလေနဲ့နှုတ်သက်သေးရလားသာရတဲ့ကိစ္စရတိရလေလား อัตตะอุสีลิโสขะงะไม่มาด้วยอย่าอย่าลุเยเดบันดุละဖြစ်သွားတယ်အနိုင်ကျင့်ဝါဒ၃မှန်လားပြည်သူကြီးအဲ့ဒီမှာခေါင်းကထွက်ပြေးတဲ့ရေကန်သောလက်ရှိမင်းသားတွေကလွတ်တော်ရုံးကိုသွားပြီးတော့အကုန်လုံးမင်းကြီးမင်းသားတွေကြောက်ကြတော့ဘောသဘုံထဘန်ဒုလာတယ်လားကွာ ငါတို့တိုင်းပြည်ကိုကျူးကျော်ချင်းချင်းဝင်ရောက်တဲ့ဒီနေမယားကိုလည်းရဖမ်းမယ်အရှင်ဖမ်းမယ်ကေရသာမယားကိုဖြစ်ချင်းပြင်းအာလို့လက်ဆွေမေမာငါရာတို့ယထာငါရာပေါ်တည်တည်ပြင်းလက်နဲ့ခရံပြီးတော့အကုန်လုံးမပေါ်လေတခါတည်းထွက်ရမှာကသူတို့ဆရာကြီးတကားထွက်ရမှာသူတို့ဆရာကြီးသူတို့ခွင့်တော်ပန်လေးဆရာကြီးကျွန်တော်တို့အမြတ်တူထားတဲ့မင်္ဂလာကြီးကံကိုဘန်ဒူလာ ဆရာကြီးတကယ်ချင်းဘန်ဒူလာတူကျော်ဝင်ရောက်တယ်ကျွန်တော်တို့သိမခံနိုင်ဘူးအမိဖမ်းမယ်ဟဲ့တပည့်တို့ဟိုကတက်ကတူမှာတူတူပညာသင်လာတာဘန်ဒူလာအစွမ်းစားကိုသိတယ်မဟာလေးရတပည့်တို့မလိုက်နဲ့မင်းတို့အားလုံးသတ်ဖြစ်လိမ့်မယ်မလိုက်နဲ့မတားဘူးလားဟိုကငါတို့ရေကငါတို့မြတ်တော်ထားတဲ့ပိဋကတ်တော်ရမင်္ဂလာရေကအတ္တ อุสีลิโสขะงารถไตปิงารถหลูမျိုးงารถเยกันဆိုတာอัตตมุกุล่ะเออเสียตะกางาท่องดีล่ะมะไล่เนี่ยโหลပြောได้จ้ะมะผิดปูเด้จู้จ่อสอกาได้หลูโง่ขันนี่แม้สาไต่ยึกไข่อะเสคันแล้วอะเม็ดเด้เสียจีจนเราไล่ทําไปเด้โซดอตาลูกอ่ะไม่เอาอีดาเพียงตะบี้หลูมาไล่แม้เด้ บันดุละเยยถาเป็นปรองไตอ๋อမျိုးရင်เล่เปลี่ยนแก่บ่มาอูล่ะเอ้อล่ะถ้าตื่นลูกนอกแต่เปลี่ยนแม้เสร็จปีไล่ปีดีๆเสร็จโซยมูจูตันโลเปลี่ยนถั่นเนี่ยติชุ้งตันตะคู่จ้าย่าเยนอกเปลี่ยนแลแก่บ่าตะไงจริงๆซอตะกะโตมารองเนี่ยซ้อนซะดิไม่ตีอูล่ะตีล่ะตีတော့เสียก็ไม่ตาอูล่ะ ဆရာစကားကိုတောင်းနာမထောင်းနိုင်တော့တာပါဦးစီးလေတော့အတ္တဦးစီးလေတော့ခါဆုံးဖြတ်ချက်တည်းမင်္ဂလာမှာသလားဆုံးဖြတ်ချက်တည်းမာကုံရင်လုတ်ရတည်းလဲမင်္ဂလာမှာမလားလုတ်ရတည်းမာကုံရင်ကောင်းကျိုးတွေရမှာလားဆိုးကျိုးတွေရမှာလားအတ္တ อุสีลิโสขะอีไอ้โมโจทิฏฐังแก่ตัวตันจาลงมานอกเปลี่ยนไม่ทุบผิดดีผู้สู้ยินตื่นโลยถาภูมิมาอปอกติมีนเนาะเลื่อนเปลี่ยนไปเนาะเสียละมาไล่เฮไล่เฮโซนอกก็ยถางานะตะโยตัวว่าไล่ค่ะโหละตูไม่มาเลยตื่นไปแล้วเสียนี่ปี้ไปเลยกิสสาอีโชได้กิสสาปี้ตัวดิ อาตาชินเนี่ยเลยปี่ทัวไปเลยทูจ้าได้ซาตันนี่ด้วยถ้าสุทุชาชาชินเนี่ยตัดတော့ကိုမိမချင်းချင်းပြေဟောရေးချစ်တယ်လေတကယ်ချင်းမိပြတ်တာပါရေးမကြည့်ဘူးအတ္တဥသိလေတော့ခါတပောက်ပေါက်တယ်နော်ဟောကဆိုင်တာတော့မန္လေးကမောင်းတော့နောက်ပါရထားတွေဆိုင်တာပဲအေးဆေးပဲမဟာပန္ဒူလာ နော်မဟာလေးထည့်လိုက်မယ်တွတ်တွလူမျိုးဖြစ်ပါမှာနော်မဟာလေးထည့်လိုက်ချင်တာပြလူသားကောင်းတွေလိုနေလို့ပါဟုတ်လားအဲ့ဒီပါဘာလို့နောက်ကလိုက်လာလဲအေးဟုတ်ပြီ
ยาธารีอายุเวไอ้ยถาริอกုံลงโหนมรดะซีเดลุเมียนได้เฉยมองเนาะเปียวอิเสเวมองยราได้อาลงตันสีดิมิดวาได้คามางาหยาเสียจิรอดะซีเดมองเนาะดะซีเดตอสรอกเอไอ้มากามิเดซุเลโหสวยติ่นไล่จาปรองยุบวาได้เลเวยีจิเดปรองยุบวา นอกกะหมองมินีดาฤเสียมาเรสกะตริยาเหละอัตตะอุสีเลโรคะโกเตรินจองโกตุมิบีตะบอกบอกเนาะงารอไตบีงารอหลุญูงารอเยนาลาสอกะเรบันดูละงารอบ่คันเนมูงารองารองามะงาโซรามานะบามานะโซรา มาโลนะตวาระมาเยนะมะนะเยงาโกตรีทาตะบอกป่าวล่ะเอ้อะเรมาแท้ไล่แท้ไล่တော့ลิ้นอยู่น่ะเฉ็ดขัดเลยโมจูปิดตันปิ้นถ่านเนี่ยตันถั่วจ้าเลยนอกก็มองมีนี่ดาฤยัดเยล่ะแท้ไล่တော့เอ้อะเรมาญาตะเต็นเนี่ยปิดถ่าไล่จ้ะฉิโล เมียชื่อซงยถาก็ไอ้เสร็จตีรอบ่ป่าวนะอกုံลงนอกซงนี่ทุบๆๆถั่วตัวเลยอาลงเปวยม่วยจ้ะโกไม่ตรีตะบิงงาหยารู้ก็ตัดเยตัวระบาอุสีโลทาเกเรกะริเทศาเรเฉยยะตะบาอุสีโลโกไม่มาสันดาปิบุตรไม่เจ็ดขันนะบาอุสีโลอัตตะ อุสีลิโรคะอายางะหาโลมะเต็งไปพูล่ะณีอรกังงามะงาโลเล่มะท่องญะระบาอุสีโลอัตตะอุสีลิโรคะซงเพ็ดเจติมาบาลีแม่นล่ะเอ้อเตวยวนมาจ้ะเอ้อมาดูๆเปียๆมาดูอฉิงตันเนาะมันลิกา ပါပါတယ်ကိုလာလွယ်16မွာဘူးတဲ့မှတ်ကြရောမနှမွာဘူးတော့သူ့တောင်းနဲ့လာတာဟုတ်ဗျ16မွာဘူးတဲ့ခင်ဗျားတို့ဂင်းနဲ့စံတော်ရှင်လေးဆန်းနဲ့စံရှင်လေးပါလေတင်းချင်းတင်ရလေနော်ကဘာဝတရင်ပို့ကြလဲပို့လိုက်ကြအောင16မွာဘူးဆိုတော့မနေ့ရောက်တော့30နဲ့တားတွေကြီးပဲ30နဲ့ပွဲတာပျော်လိုက်ခါငါတားတွေ ငါကဘိုလ်ချုပ်ကြီးဆိုရင်ငါသားတွေကဘိုလ်ချုပ်ကလေးတွေဖြစ်ရမယ်ဘိုလ်ချုပ်လောင်းလေးတွေပေါ့နော်ငါသားငါသားမွေးလူတဲ့ဂယုတစိုက်မွေးလူတဲ့အဲ့မှာအရွယ်ရောက်တော့ပေးတတ်တယ်သူတက်ခဲ့တဲ့နာစစ်ပညာအကုန်သိတယ်ဘန်တူလာစစ်တူကြီးမန်ဂျီနောဘသိနေဒီကောသလာလည်းတဖြည်းဖြည်းအစိုက်ကြီးလာပြီတရားဝင်နေနေနေမြင်အောင်လားဟောအခုကလေးတွေမွေးလာတော့အရွယ်တော့ရောက်ပြီ အဲမှာအရွယ်ရောက်လို့စစ်ပညာတွေတောင်းသင်ပေးနေပြီဆိုတော့သူ့တငယ်ချင်းကြီးပဒေတိကောသလာလည်းတက်ကကြီးကြီးကြီးလာပြီအဲ့လိုဇာတ်ရီကိုလဲအောင်သွားဟုတ်ကဲ့အဲ့မှာအချင်းတန်တော့အိမ်တော်ကြာကြပါလေနော်သူ့သား30နှစ်အောင်လို့အိမ်တော်ကြာတယ်အဲ့ဒီသားတွေချမ်းရံပြီးမှတငယ်ချင်းပဒေတိကောသလာရဲ့စစ်တပ်မှာဘိုးချုပ်ကြီးဘန်ဒူလာ ဘယ်သူပါလဲအဲသူသားတွေမှာတယောက်တယောက်ကိုအချမ်းအယံစစ်တီတော့1000ရှိတယ်။သားတယောက်တယောက်မှာစစ်တီတော့1000ချမ်းရံတယ်30နှစ်ယောက်ဆိုတော့ဘယ်လောက်နေမလဲ။300နဲ့1000အဲဒီချမ်းရံကြီးနဲ့မြန်ပသိနေဒီကောသလတငယ်ချင်းမင်းထံခါသောဝင်လက်ခံနန်းတို့ရအကုန်ပြေသွားတယ်။သူစစ်တပ်တယ်။အင်အားကောင်းပါလား။ အေးတောင်းချီအောင်သစ္စာရှိရှိတောင်းထမ်းပြတယ်ငါတို့မန္လာတိုင်းကငါတို့အမျိုးမန္လာတွေဒီမှာငါဘိုးချုပ်ကြီးဖြစ်နေရာတို့ရနေတာမင်းတို့မြင်ကြသေးအတ္တဦးစီးလေတော့ခါကိုတိုင်းပြင်းနဲ့ကိုလူမျိုးကိုအရွယ်တိုက်ပါပြီမှန်လားအေးအဲ့ဒီမှာတနေ့တော့ဟိုအမှုတစ်ခုဖြစ်တယ်အမှုတစ်ခုဖြစ်တော့စစ်သူကြီး
Bandula itu. Tanya yang siapa? Tanya yang orang tanya tu siapa? Pak, pertama. Tanya tu siapa? Mana tu? Cuma tu. Mana tu? Berapa? Lepas. Orang lepas, no? Lepas orang apa? Ya, kumat ini masuk dari apa kamu? Jalan. Lepas orang. Mana berapa ni? Nanya lo balu lah. Lepas orang. Erah, lepas apa itu? เตยาตุจีริกามาเนเป็ดโกอโชเป็ดมาเนเป็ดโกอนัยเป็ดละเจงวยเมียโหรงะไตมาโหรงะไตมาเป็ดกูมาบ่ปาบูท้านเทมนี่ละเจอละปู่ทุเต็งนี่อัตตะอุสีลิโลกางาโลจินายะโบด้วยไม่ลงเยราไม่ชิรอบาปาอุสีโล เออโชว์ตัวเลยมันไม่มีโชว์เนี่ยแล้วก็จีนน่ะป่ะมาจีนแล้วเตียงเนี่ยตัวเลยเตียงดูจีเตียงเนี่ยตัวเลยสิทธิ์ดูจีบรรดุละศีลาตันยะราพอตันก็สิทธิ์ดูจีอ่ะอย่าชื่อเลยบุญจุจีบรรดุละอย่าชื่อเลยอย่าชื่อတော့ไอ้ข่มย้อมตัวไปတော့เตียงยุบตัวไปတော့มาคุณน่ะมันมากันชุบแผ่ดไอ้ชุบแผ่ดเฉ็ดกูปุ๊บเปลี่ยนจองเลยไปတော့มา เป็นมันเนี่ยตัวมันไม่เปลี่ยนเลยอ่ะมันก็เปลี่ยนไปอันไหนไปอะไรมาก้องที่ออกมาไปเนี่ยเราพอโบจูจีปันดูละเตียงโบไปก็ยังสีเลยโบจูจีปันดูละเสร็จตัวย่อโย่เชื่อว่าดีตัวอะไรมาก้องที่ออกมาไปเนาะประเดี๋ยวนี้ก็จะให้บาปีเนี่ยเราดีๆเลยไปอะไรมาเตียงดูจีเลยฟ้าสั่นลุ เอราเลติโอปะเตระไตก็ตะละกะยารู้ฉะตุเลยละทุบไปละลัดซ้าเลยยาดูจีนี่มาลุกไปละเอราอิงโลวะเอราอิงโลวะมาตุ๊ดเตจินเจอละวะตะบ้อปอกละเออเอรามะลุกไหนเนาะลั่นเนี่ยก้องหมดลั่นเนี่ยก้องเตจินโลเจอละวะอัตตะ อุสีลิโรคางาโลจินายะโบด้วยไม่ลงเยราไม่ชิรอบาโลกะโลสุเป้อองเฉเรนิระตยะคันชาโรตุบะเลยซอสิชอัตตาจีเลยไส้อุสนุอาลุตุโกฉิมงอะเลยวิปัตตนาเลเนมาตุโกฉิมงโลยาเลแค่แต่ตาไผ่เมเลไปอูเตียนาโหเมเล ဘာအထောက်အကူဝိပဿနာအထောက်မှာယုတ်ကိုယုတ်ဖြစ်နံကိုနံဖြစ်အဲ့ဒီယုတ်နိုင်ရဲ့အနိစ္စကိုအနိစ္စဖြစ်ဒုက္ခကိုဒုက္ခဖြစ်ငါတကယ်မပိုင်နဲ့ငါမပြည့်စုံခြင်းလဲအကြောင်းညွှန်ရင်ဖြစ်နေတာပဲငါမပြည့်စုံခြင်းလဲအကြောင်းထုတ်ရင်ပြည့်စုံတာပဲဆိုတော့ငါတဘောငါဆန္ဒတော့မလိုက်တဲ့ယုတ်တရားနံတရားပါတကားသဗ္ဗေဓမ္မာအနတ္တဓမ္မသဘာဝတွေကအတ္တ မဟုတ်ပါတကားလို့အနတ္တဉာဏ်အမြင်ကိုရမှာငါပါတော့မယ်ငါဆိုတဲ့အတ္တပါပါလိမ့်မယ်မဟုတ်ရင်တော့ဘာသာရေးမှာလဲငါမလုံနိုင်တဲ့သွန်လာမှာပဲတရားတော်မင်းတို့အတင်းရတပတ်ဘုန်းကြီးပန်တော်ပေါင်းဆောင်နိုင်လို့ဆိုတာလေပြန်လာလေလောင်ပါပဲအတ္တဥစည်းလေတော့ကမန္တလုံးလုံးနဲ့ဘာဖြစ်ကုန်ကြလဲမကုန်နဲ့ ခုလည်းမှာပုံရတာရှိပါဦးစီလို့အေးပေးတတ်ကြည့်လို့အဲ့ဒီမှာပသိတတိကောသလကသုတငယ်ချင်းဘန္ဓုလစစ်သူကြီးကိုစစ်ဘက်မှာလည်းမဟုတ်ဘူးတရားသူကြီးယာသူပါပေးလိုက်တယ်အဲ့တော့စစ်ဘက်ကနေတရားရုံးကိုသွားပြီးတော့ဆွတ်ဖက်ပြီးတော့အုပ်ချုပ်လိုက်ပေါ့ယာသူနဲ့ရရရွာတယ်ပေါ့ဗျာဘန္ဓုလတော်တာကို တော်လို့အမှန်တည်းဆုံးဖြတ်တာ။အိုးအလုံးကကျင်းတတ်တယ်လေ။မကျင်းတတ်တာကဘုနာကပြုတ်သွားတယ်။ကျင်းတတ်တာ။မကျင်းတတ်ဘူး။ဘန္ဓုလလည်းအင်းအားကြီးတယ်လေ။သားကဘယ်နှယောက်တော့30နဲ့2ယောက်ပေးတတ်ကြည့်လို့။အဲ3000နှယောက်မှာအချွေရန်စစ်တီတော်ဘောင်းက3000နဲ့အဲ3000နဲ့ငါထောင်ဆိုတော့အင်းအားတယ်ကြီးတယ်။ ไอ้ปลุกจักมันกินนักเตะเตียนสุจีริกานั้นด้วยมาไอ้วาทะผ่นญาติบะยินมาจ้าจ้าวาทะผ่น
Bandula diri zamin jiko badi di tangda nevi. Bandula hamin niya yago jansi nevi. Padega di kodala majami chokcharo mi. Wada chan. Kayaru janari bari mishiri ulwere no. Na tan chakin min na yawara. Bhyan na yawara. เส้นษาหนอตากว่าเป็นเดียวดูไอ้มาอชวยันสิทธิ์ตีรอบ่าวมาต้งต้องเนี่ยนะท้องเอ็งอ้าต้องนี่เนี่ยอเฉยมาปันดุละฮะบะยินเนี่ยโหอยู่รอเมเรอยู่รอเมเรต้องตานี่บีสรอกเค้าเนี่ยรู้ปะตินิติโกธนะมีเห็นเนี่ยมั่นจิบ่ไม่ต้องหลุดออกล่ะฮะที่กองฮะต้งฉ่าเราเมย์ ဒီကောင်ဖြစ်နိုင်တယ်ဒီကောင်ဖြစ်နိုင်တယ်သူ့သားတွေကိုလည်းပုံစစ်ပညာတွေသူ့တတ်တဲ့အကုန်လုံးသင်ပေးထားတယ်သူ့သားတွေမှာကလည်းချွေရန်သုံးတောင်းနဲ့ထောင်းဒီကောင်လေးဖြစ်နိုင်တယ်ဆိုတော့တောကဝင်လာပြီငါနေရာငါစီးစိမ်ငါဥစ္စာသူယူတော့မယ်လို့ထင်တော့ပါဦးစီးသွားပြီ อัตตาอุสีลิโรคาทรงเพชรเจติมัมมลามัมมลาทรงเพชรเจติมาทรงยินลุยะติมัมมลามัมมลาลุยะติมาทรงยินกองอยู่ในโซโจปาริญญาคงเมอัตตาอุสีลิโรคาติจอกชะกองมาเลยงาติกองนี่นั้นเลยตุ๊กติเพลายิน จอมก้องจอมก้องฉิบโกเวปะเตนะดีก้อดะล่ะบะดูว่าไล่มะแลคงลุกกว่าคงลุกกว่าเนี่ยซุ้ยตกกว่าผิดกว่าเลยตะกานนี่ขึ้นได้ผ่วยตองอุสุตองติดตอนนั้นนั้นเนี่ยรู้จริงผิดได้ไอ้ตะกานนี่มันบ่รู้ลุกเลยอาจารย์ทุบเลยงาเนี่ยตุ้ยได้ตุ้ยได้ใต้มาได้เนาะ อัตตาอุสีลิโรคาทรงแจ่แจ่มาบิบาลุเลยสอปิสันตริสนะบุอสงพยามาอตุตะบงถ่าไทตะเผ็ดก็ตั้วๆมินุตะบงถ่าสู่อ๋อป่วยอ๋อลุกเนาะโดยี้ไปแม้ลุกขึ้นน่ะเปล่าเด้อบ่เอ็มตั้วๆมินุสู่อ๋อลุกเอ้านี่ก็ลุกบ่บันดุละเนี่ยตา 30 ตั้งแต่แรกตะเกเรอญญินตะแต่อตุอย่างมญญินตะเปี่ยวอ๋อติ่งตองตะเปวเมยเจ๋เลยจําได้จุดๆญานเนี่ยไม่มีหรอกติ่งตองตะเปวเมยเจ๋เลยญาติเราติ่งนี่ติบ่เนาะตะจาหนีละตะจาหนีมองผิดตัวละตะจาอาปยาผิดละตะจาคราวนี้จองจีดิโลติ่งเนี่ยผิดตัวละเมยเจ๋เลย ဟုတ်တယ်ဗလားအဲကျေတော့လိုက်မမီမလိုက်တော့ပေါင်းပါရဲ့နော်တို့တို့ညာနဲ့လိုက်မမီဘူးလေခုကြည့်ကောတလာတတိယတိကောတလာတစ်ဖက်ကဘုမာအတုအယောင်တဘုံထားခိုင်းတယ်သွားတဲ့ဘန်တုလာမင်းသား 30 မြောက်လာခေါ်သွားမင်းတို့မှာစွမ်းစားရှိတဲ့သူတွေမှာဒီတဘုံညာကိုနှိမ်နေနိုင်တယ်သွားကြည့်ဆိုဟိုကပြန်လာ အမားတော့ဘန္ဒူလာတဲ့ဆိုကိုဟိုကထွက်ပြေကုန်ပြီထွက်ပြေကုန်ပြီဆိုတော့တကယ်လည်းမဟုတ်လို့ဒီမှာပါနေတော့အတို့အယောင်သဘုံထတာဟုတ်အဲ့မှာဘန္ဒူလာရဲ့သက်သက်နေနေပြီးပြန်လာပြီပေါ့အဲ့မှာမျိုးနဲ့မကမ်းမကမ်းပါဘန္ဒူလာပေါ့သားဆုံးတဲ့နှစ်ယောက်ပေါ့ခေါင်းဖြတ်တတ်စေအတ္တဥစည်းလေတော့ခါအာကိုရတဲ့စစ်သူကြီးကိုတုတ်တင်မိတာပါဥစည်းလို့ တိုင်းပြည်တွေမှာစစ်သူကြီးအင်အားပြည့်ဝတဲ့စစ်သူကြီးမရှိဘူးဆိုရင်အားနေပြီပေါ့မှန်လားပြည့်ပါကြီးဘန်ဒူလာနဲ့သာဆုံးသက်မြောက်ခေါင်းဖြတ်ကွယ်မြေခံရရလေအဲ့ဒါလေဘာနဲ့တွဲလို့ငါနဲ့တွဲလို့ဒါကြောင့်ဦးစင်တွဲကြည့်ပါဆိုတဲ့သောက်ကလေးထဲမှာရေးထားပါတယ်ကောင်းတယ်အတ္တပါတယ်နော်အတွေးထဲမှာငါဆိုတာ ငါဆိုတာလေများလာရင်တတိထားပါငါကြတော့သူ့ကြတော့ငါကဘယ်လိုသူ့ကိုဘယ်လိုသူကဘယ်လိုပြောတာငါကိုသူကိုနေကငါကိုအဲဒီလိုအဲ
ไอ้เนี่ยมาซื้อโลชินอภิก็ตุตาจาโดตุตมิจาโดอเมยก็จาวนมาปิบูงาจาโดตุจาโดอัตตะอุสีลิโรคะไอ้เนี่ยมาก็ปรารถนาได้ไม่เอาล่ะอเต็นภวยในมาก็ปรารถนาได้ไม่เอาล่ะ แต่ปีเนี่ยตะกบาลงมาขึ้นในเนี่ยปรารถนาတွေဟာဘာဥစည်းလို့အတ္တဥစည်းလေတော့ခါအရာရာမှားပါလိမ့်မှန်လားတော့တင်ပလိုက်တာပြေတာတို့ရဲ့အဲ့ဒီမှာသိရောတန်တူလာတော့တန်တုံးတဲ့နေရာလုံးတော့အဲ့ဒီမှာမာလိကာကရှင်သာရိပုတ္တရာရှင်မောက္ကံကိုဦးဆောင်တဲ့ယဟန်ကရအိမ်မှာဆုံးကျွေးနေဆုံးကတ်တာ มันน่ะซ้อยอีกตะเนซ้อยอกละเดซายอกละเดเนาะวันเนจองตะวันหลอหลูโมนี่มาบ่เนาะติ่งจองตะเป๋มีเยเจ๋เนี่ยเราไม่เจ๋ยังไม่ลงนี่ตะบอบ่ล่ะเจ๋ยลงบ่เราจะรู้ไม่เจ๋ยบ่เนาะเอ้อจิติ่งหน้าตาอยู่บ่เปล่าล่ะซาผัดจิ လုံးကြီးချာခါလိုက်တာပဲယောက်ျားလည်းသိတယ်သာသုံးသက်မြောက်လည်းသိတယ်ဆုံးကမဲ့နေမှာစာရောက်လာတယ်ခါလိုက်ထားလိုက်တယ်မျက်ကြီးကြားရလားမန္လိကာနှလုံးသားမှာဖျားရဲ့တရားဓမ္မတွေရင်ကျက်စွာဂိမ်းအောင်နေတာဘယ်သူပါလဲမန္လိကာအောဘကောင်လိုက်တာစာဖတ်ရင်မျက်ကြီးမကြဘူး ချက်တယ်ချက်ပြုတ်တယ်ချက်ပြုတ်အဲ့ဒီမှာရှင်ရာရှိတာရှင်အဲ့မှာအဲ့ရဟိုဝိုင်းကိုလောက်ကအမျိုးသမီးတယောက်ပါလောက်ကြသွားတော့ရှင်သာရိပုတ္တရာကတတိပေးတယ်ယောက်ျားစစ်ထွက်သွားတယ်မဟုတ်လားဘေဒနာဓမ္မကွဲရတဲ့သဘောရှိတဲ့ရာဘိနံကွဲတဲ့တိုင်ကွဲတာပဲ ကျန်စီပရိနေပါဠိကားတဲ့အိုးစွာကွဲတတ်တဲ့ဒီကွဲတတ်တဲ့ရာကကွဲကျင်တိုင်းကွဲတာပဲတဲ့၆တွေးမနေပါနဲ့တဲ့ဆိုတော့အဲ့မှာဩသောပါကိုကြွဲတာတော့တပည့်တော်နှလုံးသားမတုံလို့ပါဘူးတဲ့ဆိုအဲ့ခါလိုက်တာတဲ့စာထုတ်ကြတာတင်ယောက်ျားနဲ့စာပင်နေရောက်30မြောက်သေးတာတော်မှတပည့်တော်မှအေးမျက်ရည်မကြပါဘူး စင်းစားတော့ခမည်းတော်ကျွတ်တူတာမန်ဖတ်ရင်တာမန်မဲတေချာနားထောင်တေချာဖတ်ကြည့်တော့အဲ့ဒါလိုနေနိုင်မှုလွယ်ရဲ့လားလမ်းခွဲမှာဝမ်းမနေတာတရားကိလို့ဘာကိလို့လဲအဲ့ဒီမှာပေးတတ်တို့ဤပသိလက်တိကောသလကိုယ်တငယ်ချင်းအရင်အချာ ကိုစေတ္တမှာဥဆောင်ပြီးတော့တောင်းထမ်းနေတဲ့ကိုယ်ရဲ့စစ်သူကြီးကိုပင်လုံးကြံတပ်ဖြတ်ရတာပါဥစည်းလို့အတ္တဥစည်းလေတော့ကဆုံးဖြတ်ချက်တွေမန္တလာမာဒလာဆုံးဖြတ်ချက်မှရင်လုံးရွဲ့တွင်လဲမာကုန်မယ်လုံးရွဲ့တွင်မှရင်ကောင်းကျိုးနဲ့ဆိုးကျိုးပါရမြာကုန်မယ် အတ္တဥစည်းလေတော့ခဘယင်ကထောင်းနှီးလမ်းလွတ်ထားတာသူကလုတ်ကြတာဟုတ်လုတ်ကြတာတော့မန္တိကာတို့အုပ်စုဘာတွေများပြောမလဲဒါတော့သိုးရင်တော့ကဆိုတာကအကုသို့လုံးပူလောင်ရတာဟုတ်ဗျပါဏတိပါတ္တသူများတတ်တဲ့ဖြတ်တဲ့အကုသို့လုံးတဲ့သူကဘယ်နေရာမှမငြင်းချမ်းချမ်းအဲ့လို မပြောဘူးသူများပြည့်စည်မတရားယူထားတဲ့အဒိနာဒါနမကောင်းမှုလုပ်တဲ့ဒုစရိုက်သမဘယ်နေရာအမြဲရဲလာဖမ်းမလဲပေါ့ဟုတ်လားမကောင်းမှုလုပ်တဲ့သူဟာကောင်းစွာအိပ်၍မပြောဘူးစရကူရီတာတော်တယ်ထောက်လိုင်းကြွတ်ထားတာမန္တိကာတော်လိုက်တာသူတို့လင်ယောက်ျားသုံးတဲ့နေရာသေသွားတော့သူ့ချွေးမတွေကတော့ဘယ်မျက်ရည်ဆယ်တိုင်မှာတို့မန္တိကာကတရားပြစ်ဝါလို့ လမ်းခွဲမှာဝမနေပါချွေးမတွေကတော့ငိုရှာတယ်အဲ့ငိုတဲ့ချွေးမတွေကိုမန္တိကာတရားဟောတယ်အမှာစတမီလို့တဲ့
ตมะตันติโลยะนีระปะระดาภิเมจะเรสามิกาเนยอกจารุหาโพเรมะกัมมะบะลันชิโรงะตุรุลุกขะเรอากุโตกัญญะโจโกละเป็นตุยะตวาญาตุรุลุกขะตุรุยะราจิตะโนเตยะตะกะตุรุลุกขะตุรุยะโอเมโกหะโนตุรุละตุเมตักขะโลตุรุเปียตักขะนะโพตะโพปอกเดโน วุฒุราเลระติตุรุลุกเตอกุโตกัญญะจูตุรุยะทวาจาระบะตะมีโรจงเป็นตินตุสิมาตอสีทะสุยิมะเมจะเนมาปริติเวทธะมะโมจุยจะบะเนเข้าใจได้เข้านาเข้าได้ป่ะเปล่าเนี่ยตุเรญญ์ปะตินติโกตะละมินีอิอุปริโพในมโนปโรตัญญะมะมุโกมากริฏฐะ มลุจะเนเบยมิญญะปอมาแลมะเปมมาเนตัพเพตัตตากัมมัตตกะตัพเพตัตตะโลนะเปมมาตัตตวะอาลุงโดติกัมมัตตกะมิมิปิฏฐะเรกันตะลิงโกไวอุสสาชีจาติไม่ล่ะนาชะเตยโหเรมงูยะเนตะมิโดเตเมนิพอมาเตเว ติเนกาเปมมามีญาติเนโซมะเรตะกาจ้าถองนั้นอีเลยอะเรปะติเนติโกตะละเมนทาโหถอกนั้นอีเลยกาไอ้ไตจ้าเดไตเนตันโนอุติญญะเลยไก่ยันโยเมียนชื่อล่ะไม่มีพอมามันลิกางาหยอกจ้าตัดเดเมนโซปิรยันโยเมียนพั่วเยล่ะเอ้อล่ะงาเนไม่ตุยลู มาหยอกจาลุเมียนตุยไลยงาตอตุงเตเนยโกตัดเตเมลุเมียนตุยไลยงอัตตะเนตุยตันเตยาชีโรเมอัตตะอุสีลิโลกาตุยริเลมาโกมีอเปียวริเลมาโกมีลุยะตุยเลมาโกมีบาอุสีลุมัลลิกาตุยเรตุยะจีซันตุรุลุกเขเรอกุโตกัญญะโจ ตรุยาระมาแกญญ์ญิมเจ๋อละเจ๋อละตัพเพตัตตากัมมัตตกาญ่มถั่วจาเลยปะตินติโกตละมิ้นเลยงามาวีงายะสิตตะมะอาโกยะระสิตุจีซ้นชုံยะวีลุนองดะเปมายะติเอมัลลิกาโกปะตินติโกตละมิ้นนี่กาตูมาจอง တောင်းမှာဝန်ခံတယ်သူ့ပေးခြင်းပါလေလိုရာသူ့တောင်းမှာတဲ့ဆိုတော့အဲ့ဒီမှာသာပနာကိစ္စရဲ့လေဒီမှာသွန်တုတ်ကိစ္စပေးတဲ့အခါကျအဲသူ့တောင်းရမယ်ဆိုရင်တော့တခြားသူ့ကိုမလိုခြင်းမှာမိဘရဲ့ထံပြန်မရစေအဲ့မှာမန္တိကဘောသူ့ချွေးမှာ32ယောက်အကုန်လုံးကုတ်သိမ်လာရုံကို ပြန်ကြပြီတကယ်တမ်းကြတော့ကိုတိုင်းပြီကိုလူမျိုးကိုကြောခိုင်ဆုံးခွာခဲ့တဲ့ဘန္တုလာဆုံးဖြတ်ချက်တွေကိုင်မန္တလာမားတယ်တက္ကသိုလ်မှာတော့သင်ငယ်ချင်းချင်းပေးခဲ့တဲ့ဂရိတွေကတကယ်အခိုင်အမာဂရိတွေလို့သူယူဆခဲ့တာကိုအဲ့ဒီဂရိတစ္ဆာတွေဟာငါဆိုတဲ့အတ္တနဲ့ရှင်လာပြီဆိုရင်ငါကိုယ်ကျိုးကိုထိခိုက်လာပြီဆိုရင် ငါမိမ့်မှန်မန္တိကာလေးအာသာချင်းချင်းပြေပြောက်ဖို့တောင်းမှတငယ်ချင်းတပိငားရတန်ရဲသွားတယ်မှန်လားငါကလခံလာလုတ်မယ်ဆိုတော့ပသိနတိကောတလတက္ကတူမှာထားခဲ့တဲ့ဂရိတ္တစာရီတတိယပါသေးရဲ့လားတန်ဖို့ရှိတဲ့အရေးချင်းပြေပါတဲ့တူကြီးတငယ်ချင်းကိုဘာလို့လိုက်ပြီးကောင်းဖြတ် ကွယ်ပြည့်ပြည့်လိုက်တာဘာဦးစီးလို့အေးဦးဇင်းတို့အားလုံးသင်္ကန်းစာယူဖို့ဒါတွေပြောပြတာလောကဦးဇင်းတို့ဘဝကိုစူပွက်အောင်လုပ်နေတဲ့တရားခံရှာတော့အပြင်မာလာအတွင်မာလာတဏမာနဒိဋ္ဌိသူတို့ချဲနေတာအဲ့ဒါကိုဦးဇင်းတို့သတိပင်ညာနဲ့အကြောင်းရင်းကိုမြင်အောင်ကြည့်ပေးမှာ ရှင်းရမယ်ဟုတ်ပြီလားအေးအတက်ကလည်းကြီးလာလို့မသိပါဘူးပဒိနေတိကောတလတခါတလေကျက်သူက
ตื้อเลยกูแกงนอนละไม่เอาล่ะนอนได้อย่างบาดิสิทธิ์ตุจีอี้ชิ้นชื่อสิทธิ์ตุจีซงชงกว่าล่ะอูอย่ามันลิกาก็တော့เปลี่ยนตัวไปเลยตุรุโกตัยน่ะเปลี่ยนตัวเลยเออแล้วเมญีเลยตัดปีมาสิไม่ก้องผิดชาเลยตุตะเลตะจ่อด้วยแต่ปู่มาไอ้ยัสสะพยาเนี่ยตาတော်นี่ตะคาတော့ น้ำหมอมาหมาอีท่องแน่ฉีไปตางาโรนี่ตุน้ำตัวนี่จี้ดอเมียนไอ้น้ำหมอมาหาอูจิมันอะตางาโรนี่มาท่องแน่ฉีโลน้ำหมอมาบาลุจาละเนบ่เบ่จั่วจาละเนบ่เมรอเอจ้องตะกานาตะไบโลเองโกเนไดนัก 500 อตุ้ยขอบงนี้ก็เปล่าเปตัจจิโลเป็ดฉิ่งใจเนาะวินาติปิสสุทธิอนยอนยะรูปีนะบุพพิเมกกัมมาเนาะบุพพิเมกกัมมาน่ะမျိုးရှိပါတယ်เนาะวินาติปิสสุทธิเป็ดซี้ใหญ่ตันมีဆိုရင်อนยอนีลัมဟုတ်တာတွေကနယရူပေနနိမ္မာလမ်းမှာ အတွေးချော်ပုံလေးကိုပြောပြပေးတတ်ကြည့်လို့ပြက်ချင်တယ်နော်ဝိနာတိပစ္စုပ္ပိအနယောနယရူပေနဟောဘုဒ္ဓိမက္ကမ္မဘုဒ္ဓိမက္ကမ္မနမျိုးရှိပါတယ်နော်ဝိနာတိပစ္စုပ္ပိပြက်စည်းရင်တန်ပြီဆိုရင်အနယောနီလံဟုတ်တာတွေကနယရူပေနနိမ္မာလံမှာအတွင်အပြင်ဘုဒ္ဓဉာဏ်ပညာကိုတော့ဘုဒ္ဓဤဘွားခြင်းကိုအက္ကမ္မကျော်နေတည်တယ်အမှားတွေကိုမှန်ထင်လာရင်ပြတ်တော့မယ်မှန်တော့အမှားတွေကိုအမှန်ထင်လာရင်
ကိုစစ်သူကြီးတာပြီးစိတ်မကောင်းဖြစ်အဲ့ကြမှာဟိုနာဘန်ဒူလာရဲ့သူကြီးကကာရယနာကိုစစ်သူကြီးရတာပေးတယ်ဗျာအစားပေးတာပေါ့လေနော်သူတူတော့ထားလိုက်မှဆိုပြီးတော့အဲ့တော့သူတွေ့တွေ့တွေ့ခေါ်ပုံပြောတာအဲ့မှာတန်လာတဲ့ပင့်ပြီးပထမတော့သူခုနှစ်ရက်တိုင်သူကိုယ်တိုင်ဆုံးကတ်ကတ်ကိုယ်တိုင်ကိုကြမြတ်စွာဘုရားတဲ့မြတ်စွာဘုရားနဲ့တန်ခါးငါးရတပည့်တော်နန်းတွေနေတိုင်းကြွားပါဗျာမြတ်
ကြည့်လိုက်တော့ဆုံးနေရဒီတန်းချင်းဟာသာသာတော့လည်းဘယ်ရောက်တော့လဲသင်အာနန္ဒတပါးလည်းကြောတပါးလည်းပဲဆုံးကဟိုမှာလကားဖြစ်ပေါ်ပြီကိုတော်တွေကချုံသေးတဲ့ဘောဓာတ်ခွဲ့ဘုန်းကြီးတွေမကြွလိုက်ပဲ
ตั้วดอตัวเมยเนี่ยจ้ะแล้วทุกคนจะอธิษฐานเนี่ยไม่ได้ให้ก็ต้องเอาไปอ่ะจ้ะอุสีเลดอคาก็เป็ดดอไม่เห็นไหนมาตัวเนี่ยเป็ดดอเออไก่ไก่ต้มเนี่ยโทษไม่เป็นแม้ไม่ได้จ้ะแล้วกูเป็ดกูจ้ะไม่เห็นไอ้มาตัวพ่อไม่รู้พญาสวดตายอ่ะ 6 เมียเนี่ยท้องเนี่ยก้อเนี่ยอลกะผิดก่อเนี่ยพญาไม่จั่วอูเนี่ยตะบอบาพญาตีดาบอเมนี่อาจารย์ชื่อมั้ยไม่จั่วล่ะอาจารย์ชื่อมั้ยอาจารย์ชื่อโหลไม่จั่วมาบ่เนาะบาจองลงเมนี่เนี่ยไม่ยินนี่ไม่จั่วเลยโหลผิดเลยแหละพญาเราดายินๆนี่จ่อยดาบ่มาบะยุไม่ใส่โหลผิดเลยไม่ยินนี่จั่วเลยแล้วบะยุใส่ได้ดิ ကျွတ်တော့မန္တလေးရတယ်ပါလေရက်ကိုတော်တဲ့အဲပြီးတော့ပါလေထိုင်ကိုတော်တဲ့ပြီးတော့ပါလေဒုကိုတော်တဲ့ကျွတ်တော့မန္တလေးရတကယ်ဟိုတရားတွေဘယ်လောက်နာတယ်ဘာသာကြီးကြွားကျင်ပါလေဆိုတော့မန္တလေးတော်ကိုတော်မျိုးမျိုးထားသေးတာကျွတ်တော့ရှင်ဆိုတော့ရလဲရပူတယ်အင်းရှိလဲရပူတယ်ထိုင်လဲထိုင်ဘူးပါလေဒုကိုတော်တော်မဖြစ်ဘူးပါဘယ်လိုရင်တိုက်တယ်ပါလို့ဒီကေပူတယ်တိုင်ဟောပါလေဒီကေပူတယ်ဖရာကြီ
ဒီနေ့ရှင်းစံတဲ့လမ်းပါပေါ်လဲဖျားကြည့်တယ်လေဟိုပေါ့ပေါ့ပေါင်းလက်တိုက်ရှိပဲနာညသေးတယ်အဲ့အဲ့နာမှာရက်ခဲ့ရတယ်ဟာဟုတ်အိုးအိုးတွေရောက်တဲ့ဆိုင်တော့အကျုံရက်ခဲ့တာပေါ့လောင်းနေဟုတ်လားအခုအိုးလို့ပြောပါဗျာတဲ့အဲ့ဒါတောက်ရေအိုးအဲ့ဒါရက်ကိုတော့ကြာဘယ်လိုသိနော်ဆုံးရင်မိတဲ့ခါလဲမိမယ်ပေါ့မမိတဲ့ခါလဲမမိဘူးပေါ့ ไอ้กูโหลจะบ่ลงติเนาะซ้อหินมีแต่ขาแลมีแม่ป่ะมีแต่ขาแลมีอยู่ป่ะท้ายกูรอก็တော့อดุษาได้หาลองน่ะป่ะไต่ผ่านมือชื่อแล้วกล้วยลงจ๋าย่ออ้ายมันมีนี้แต่ไม่จ้วนဝင်ลงขึ้นเลยเด้ไอ้มันยัดสวาพะยาก็ตางาโดดิจ้วนบ่ဝင်แลเองก็เฉ็ดแลจ้วนบ่ဝင်เนี่ยจองโก 2 မျိုးအကုန်ပြောလို့ရှိရင်တရားအခြေတော့မကူတော့မနိုင်ခွဲတော့ဘယ်နှလုံးနော်ဟိုသာတကယ်ပါဠိတွေအများကြီးပြောရတာဆိုရင်အဲ့တော့မဟုတ်နိုင်ဘူးတရားလေးပတ်နေအောင်တော့ပြောမှဖြစ်ပါဟုတ်တယ်မလားຢາသေးလားတရားတော်ကကုဏမအောရာရှင်းပြလိုက်တယ်ကျမ်းပါရေးခရုဆိုင်တဲ့လောက်ကြလောက်တွေအများကြီးတဲ့အဲ့တော့ရှင်းရှင်းဦးစိုးလို့လည်းပဲဟောရင်လည်းကွာပျံပျံဒုဒ္ဒကဲခတ်နေရတယ်အဲတပေါက်လာတဲ့တော့ဘာကောက်တော့ရ
ဒီနေ့ကနေရရဖို့တခုခုကတရားဝတ်တော်ပဲပြတ်လို့အဲဈာချသွားမယ်အဲ့ဒါသိသိပြီးတော့စောင်းလျှောက်ဖို့လိုအပ်တယ်စောင်းလျှောက်ပေါ်လို့ဦးဇင်းတို့လည်းတောရသာတင်တဲ့ကလေးလေးဖြစ်အောင်သုံးတန်ကြောင်းကြီးဆောက်သုံးတစ်ထပ်လောင်းပါသေးတယ်အရှိပဲရိတ်တာကလည်းတကယ်ယောဂီတွေချမ်းချမ်းသာသာအထုလို့မရသေးဘူးဓမ္မယောဂကဘုမတစ်ထပ်လောင်းမလို့ရှိသေးတယ်နှစ်တိုက်ပြန်ယူတီထောင်းနေတာဆိုတော့ ชื่อเลยมะนาวเอาเลยมะนาวเอาถ้าอย่างเสียธรรมะเนี่ยแหละจำมาอีกนิดไส้โพ่ไปเปล่าจุกก็แค่ตัวแค่ตาเตียหอยินโหยินเนี่ยโจษาก็ถั่วๆล่ะลูกแค่อะคือเลยเว้ยอโจษาတော့ตะคูเด้นเนาะอัตตะจองเปล่านี่ล่ะโตโตนี่ชุบเปล่าบะพะยาเลยเนาะเค้าเนี่ยรู้จุตุบวชเหมี่ยวเหมี่ยวหมอกกุนลั้นนี่ล่ะโลกะอีกะหมอกกะมาขึ้นนี่ล่ะปฏิญาณนี่ล่ะเตยคันชาบาลูกเปล่าขึ้นน่ะบ่รู้ตุ่ยเลย เออไอ้มาโกမျိုးဟောတယ်တို့တို့ပြောကြပါတို့အဲ့မှာတန်ဃာတော်တွေကြွလာရင်းနဲ့ရိုးရိုးတည်တည်ခရီးဦးမကြိုးဘူးတဲ့ရိုးတည်တည်ရှင်းမကုန်းဘူးတဲ့ရိုးတည်တည်နေရာမပေးဘူးဆိုရင်တဲ့လူစရာရှိပါလက်ကနဲ့ဖွက်ထားရင်တဲ့မကြွဘူးတဲ့မရင်းသေးဘူးတဲ့ဒါတော့သဘောကြပါတယ်လေလူစရာများများရှိပါလက်ကနဲ့နည်းနည်းလူရင်လည်းမရင်းသေးဘူးတဲ့မကြွဘူးတဲ့ဟုတ်လားများများရှိပါလက်နဲ့နည်းနည်းမလူနဲ့ပေါ့ ပြီးတော့ဘုရားတကယ်ကြွတာပါတကယ်အိုက်တိုင်းမှာဟောတာပါနော်ကောင်းတဲ့ဟာရှိပါလေတဲ့နဲ့မကောင်းတာလူရင်နဲ့ခုနကလိုရက်ကိုတော့ကြာတော့ချမောင်ရင်လူရင်ပေါ့ဗျမရင်သေးဘူးတဲ့ဘုရားအဲ့ဒီဟောပါတယ်ပြည်သာကြီးတို့နော်တရားမနာရင်နာကြတော့လို့ရိုးသေးသေးမနာဘူးဆိုရင်တဲ့အဲ့ဒါတန်ဃာတို့တွေမရင်သေးဘူးတကယ်တော့မင်းများတို့ဘုရားမိတ်တာဒီလိုမိတ်တာ
ตุ๋นยินนี่กินเนี่ยสังฆาฤาเนี่ยตุ๋นน้าတော်ဟာကိုယ်ရင်လေးရောဥစဉ်လေးရောဝင်ကြီးတွတ်ကြီးဖော်ပွဲလိုက်ဟာအဲ့လိုနေနေတာနေနေကျုပ်ကစားပိုင်းစဉ်းစားကြည့်တာပါနေနေဖရာဒီချက်လက်တွေခေါ်လိုက်ပြီဟေးယူတည်တည်ပြီးဥကျော်ပေါ်ယူတည်တည်နေရာခင်ပေါ်ယူတည်တည်ရှိဖို့ပေါ်ပြီးရင်ကြည့်တာပေါ်မှန်တယ်ပေါ်ဟမ်ဒါတို့နဲ့မှာကောင်းတာလေကတ်ပေါ်ညာညာကြည့်လည်းနေနေမလုံနေပေါ်
ตุ๊ช่อพี่แล้วตวยล่ะกูเย็นเนี่ยอุเซนเนี่ยไม่จั่วล่ะพญาเนี่ยอมโยไม่ตอหรอกเพี้ยตวยบ่ตวยบ่พญาเนี่ยอมโยไม่ตอหรอกเพี้ยพญาเนี่ยอมโยตอเองอะล่ะตาจีวินเมนดาฤทธิ์เด้โกรอเนี่ยแหละเอ้อ พญาเนี่ยอมโยจองลงไปสุดไอ้ตาจีวินเมนตะมี้ตะหยอกเป้บาโลจองน่ะเปียไม่ตีนดีก็ตะบ้าไล่ปูชอบปูชอบปูเยอะเลยอตุ้ยชอบปูเยอะเลยมันตางาดิจั่วสิกินโลดิอะไรมาเป้ตัดอยู่ดิตาจีမျိုးอ่ะดิสาติมันน่ะตึกจีดิโกอမျိုးโกตุ๊เมียนตุ้ยเนี่ยยอมไม่ทันปูเอ้บะโลลุกจักเนี่ยสิเว้ยไดเนี่ยโอ้เด้ตาจีวินเมนตะมี้อสิตอมันเป้ไล่ปูเลยอสิตอมันเป้ไล่ปูเลย เออดีโลลุกจักเอ้ามหานันเมนเนี่ยนาคมงดาคือจွန်มามวยเนี่ยเมนตะมี้เดียวขึ้นเออตุ๊ปปิยะตุ๊ปปาปาตาตุ๊ปปาปาตาဆိုတယ်เมนตะมี้อ่ะอภิเบกะจี้ยตาจีวินเมนตะมี้อมีเบกะจี้ยจွန်มาอมะสิดะสิไปเลยล่ะบ่เปียแน่ดิเนาะโหว่าတော့ဘယ်တယ်တွေก็ตะတော့ဟုတ်မှလို့သာကြည့်ဝင်ရောက်ပြီပေါ်လေး จาวุเปตัจจีไม่จาวุตาเดียวมวยเลยบะยินโซ่ไม่จาวุตาเดียวมวยเลยเอ้อไอ้ตาเลยวิตตุปะโหลนามเปไปบาเลยอภิเบกะจีเห็นเมียวหมดล่ะอเมเบกะจีเห็นเนาะจွန်မျိုးเปตัจจุเอ้อนี่มาวิตตุปะคนเนี่ยตาอยู่ยอดตัวเนี่ยนั้นๆกะซาบ่กะซาปัตติยา ไอ้เมยเบกะอမျိုးเนี่ยชินยกเลิดนี้ยกเลิดโผล่တော့ตุสิตุတော့ตาคิวเบกะอโปอเมเบกะပြောတယ်อเมမျိုးเนี่ยမရှိဘူးလားဗျာไอ้กระเดอเมเนี่ยอ๋อเมอမျိုးดิตาคิวเนี่ยเวเดงาตาเนี่ยฉ่อบ่ตาเสร็จจ้องเนี่ยอยู่ยอดတော့อเมเนี่ยจนอเมမျိုးดิตั้วจริงเลยอจองงาผันลาบีอเมမျိုးดิตั้วจริง มาตั้วมาเนี่ยงาตายะตันตันตาเนี่ยเราก็ไม่อยากตั้วมาเว้ยไอ้ไอ้จริงๆจွန်มันไม่ดีเด้อเนาะเอ้อะไรมาเกยตาเมียเลยตั้วพอเมผากะมี้ดอกูแลขึ้นบันสรเอาตินดิโกตละเมนี้เนี่ยขึ้นปุญญ์เนี่ยตาดอกวิตตุปะติดตัดชี้เนี่ยตะกว่าเอ้กะปิโลอเมမျိုးดิฉิแต่ปะดิจะโจปี้สายี้ทาละติโลติโล ตากีมันโหมไม่ปะบาเลยตาတော့ยောက်แต่เฉยมาดีมาชั้นๆตาลีบยะสิจွန်မျိုးปอมาโซโลเอริมาตากีวินเนี่ยแหละอตอรอกแค่ติเตียตอรอกแค่ติตากีမျိုးอ่ะตะช้าหลูอู้ไม่ฉะไหนหูเด้เออเงยเหยเด้ตากีวินเมนนาเมนมี้เนี่ยดิจွန်มาตาโหอู้ฉะโลไม่ผิดปูโซตะนะปุ๊กโหถ่าเลยปิสันตะเลยอสอพะปุ๊กตู้เดจี้ดาเลยดิญาณเนี่ยมาถ่าเลย เอกันนาတော့မင်းကုန်းပါတယ်အဲ့ခံပါတယ်ခံခံနာနာကောင်းကောင်းမှုမဟုတ်အဲ့ခံတယ်ဒါပေမဲ့လို့ဒါကမင်းဦးကြီးတော့ဒါမင်းပါတွေတော့ဒါမင်းအတော်အကောင်သုတ်တဲ့ကြီးတာလေးကြီးမိတ်ဆက်ပြီးဝိတ္တုပါယူချာနေတာသူ့ဦးချမ်းပဲပြောမှာမင်းကြီးသူကဦးပုံချာနေတော့ကြာတော့လေကျွန်တော်ဦးချမ်းမလို့ကြာတော့မပြူလားဗျမိမပေါ်ဟုတ်တယ်လေအဲ့ဒီမှာအော်မင်းကြီးတွေညီမတွေကဟို อวิคีตั้วนี่จ้ะโหลบายันเนี่ยช่อมาไปแล้วลักษณ์ปานตาเนี่ยก็ก้องๆหมดไปไล่ไปเลยตัวเล่นเนี่ยต้องเนี่ยนี่ไปแล้วเปลี่ยนเลยตากีเนี่ยอดทนเลยเปลี่ยนတော့ไปใส่ชื่อเลยบาลึกตรงสรจ่อมตาถ่ายตั้วได้เนียหอยเนี่ยจ่อมตาถ่ายตั้วแล้วจ้นซอนเนี่ยเลยโนยีเลยสิวิตุปาถ่ายตั้วได้อย่างตากีเนี่ยแหละอะตะหลอกโทรดา
mana jauh jati badi ngama ngasura mana wa ada benamiru dana ada mana ada dedi ada ngaru taki yusre mana cilona upita do edi ma เยบ่เยบ่เยบ่เตี่ยวกะตะเน่มีโลเปียนอยู่เลยอยู่มาจ้าจ่มมาตาไถมาเลยเนี่ยจ้าတော့เมยอเมยတော့ตีตัวရောအမေဘက်ကပါမျိုးလဲจ่มအဖေဘက်ကตาကြီးမျိုးတီးသွားတော့စစ်တက်ထဲမှာတယောက်တစ်ပေါက်တယောက်တစ်ပေါက်ပြောတော့ဝီတလူမအကျုံမသားတယ်ကျုံမသားတယ်တော့ဘဝတာကလည်းအကျုံမသမီးတယ်ဆိုပြီးတော့အဲ့မှာ ကြားလေကြားရောတော်တော်ထားတော့ပတိမတိကောတလာငါ့ကိုသာကီလေးလင်ပြီးတော့ကျော်မသမီးပဲဆိုပေးမှာအဲ့ဒီမှာမေဟောသားကိုရာဟုချစ်တယ်ကျွန်တို့ရဲ့ဆောင်းရောင်းလိုက်ထားဆက်ချောင်းနဲ့သားဝိတ္တုပယင်းနဲ့မှာကျင်နှိုင်မမလားအိမေဟောဒီသာကီဝင်နေဟာမမငါရဲ့နေသိမ့်နာဖလကန်ထိုင်ခဲ့တဲ့နေရာကိုကီရောတကေနာတို့ရင်နဲ့ တဝတော်ဝန်တုသေးကြပါလေစေအောင်အာဟာရိရစ်မင်းပြမပတိတ္တကလေးတီရောတီတော့အခါ၌ဣတိတံအေရိငါကိုကျွန်မသားလို့ပြောတဲ့သာကီဝင်ရဲ့ကလလောဟိတံလေကြောင်းသွေးကိုအာသာရယူပြီးတော့မမငါရဲ့နေသိနာဖလကန်ထိုင်ခဲ့တဲ့နေရာကိုကလလောဟိတေနာတင်းတို့ရဲ့လေကြောင်းသွေးနဲ့တော်ဝေသာမိငါဆေးပြမယ် ตะนี่ตุ่ยเหมงาโหจ่มมาตาโหลပြောတယ်สากีမျိုးပြုတ်เสียရမယ်อัตตาอุสีเลတော့ခါအတွေးတွေမှန်နေလားအဲ့ဒီမှာတနေ့တွေ့မယ်ငါကိုจ่มมาตาโหลပြောတယ်สากีမျိုးပြုတ်เสียရမယ်อัตตาอุสีเลတော့ခါအတွေးတွေမှန်နေလားအဲ့ဒီမှာတနေ့တွေ့မယ်ဆိုတော့သူ့ရဲ့ရာထူးချတာဟုတ်ရညက်စွာဗျာနေရာ၃ရက်ရှိတော့ကြွသွားတယ်ဒီရေခင်တည်တယ်အဲ့ဒီမှာမင်းကြီးကမကောင်းဘူးမြတ်စွာဘုရားအမျိုးတွေမကောင်းဘူးရတယ်တပ
lah pelihara sih kan, dia jangan mulai ya. Oh bela, mana kira dari ya, apa ni, apa ni, oh kau, no, jangan nasek ah, pungsan lah, atingan, udah tu nih dua biru, perai dah, hello, jangan ni orang muzik ini tu mana dulu ber, dua biru, lom biru, ayah, paya, nabu, udah tu, ini nausonya lah lah, nauson be ini, loe, ini tu apa uji macam sini. ไอ้ป่าวเนี่ยตัวไอ้ป่ามันไม่ปุ๊บเข้าป่ะล่ะเอ๊ะไอ้เนี่ยสอเนี่ยนี่ติงเตียเอาหลุจีนัดปี้เปลี่ยนท่าป่ะจีนัดปี้แล้วอย่ารู้เปลี่ยนท่าไม่ได้ไปเข้ายังมีพยาเข้ายังเมนาเข้ายังเนี่ยเปลี่ยนท่าดาบิเมเปิ้ลตัดจิตรู้วิตุปะจีนัดเยล่ะงาก็จอมมาตาลุเปียวได้ตากีวินเนี่ยตะเนี่ยမျိုးปยุกเสียแม้อัตตะ อุสีเลรอคาตัวละไม่กินได้อาการได้ช่องนี่ไปครับไอ้นี่มาตะนี่มิญญะตะกันได้จีบยัสวาพยาตาจีวินรู้เยเมตาลุปะนิโกผู้หลงปะรู้แล้วตุ้ยไปเลยไอ้นี่มีบ่มาเล่นตรงนี้တော့พยาคุยไล่ตาสุดแต่จีว่าแต่ชิดเลยแล้วชิดไปป่ะตะนี่ได้กอดละเลยเอตัวผู้ล่ะ เพราะว่าเมษาพยาท่านดิเสร็จตัดจีนเนี่ยก็ลงบ้างหมดสุดเสร็จตัดก็ติดเกตเนี่ยขณะยายไอ้มาตะคันฉะฉะไปแล้วเย่บ่เย่เป็นอเนงเนี่ยตั้วตั้วไปแล้วมีเมี่ยวกระดาษ5บาทกูน่ะก็บันดุละเนียมาไปถ่าได้ตุ้ยตู่ดีกะตารายะนะเสตุจีเนี่ยแต่มีเมี่ยวกระดาษ5บาทแท้ตาแท้ตาไปแล้วพยาธิรอ5บาท5ตะคู่เลยวนด้วยมั้ยဆိုပြီးတော့กันดะกุฏิไต่จอกเมษาพยาเนี่ย สกาสมิเปียวนี่โตเมงาอิมาตุโลอุยิโรบันดุละโกอิมินาโหติปะตินะติโกตละเมงามาริโตตัตถาเกรางาอุยิโรตัตตะดีเมตะนี่ด้วยเลยดีกะตารายนะบันดุละดูว่าแลตะนี่ด้วยเลยสู่ได้ติเนช้องเลยดีเชิงอ่ะตื่นต่อลงมั้ยสู่เมี่ยวกระดาษ5บาทตุ้ยเลยแท้ไปท่าแล้ว
แต่นี่ด้วยมั้ยสุดะคุณน่ะวิริตุปะไอ้นี่เนี่ยมาเว้ยเมี่ยวๆกันอาวาเซ็นไปบะเย็นเหมี่ยวไปขอตะลาผุ่งฉาไล่ดิยะไอ้มาเย็นตะกองเนี่ยหมอมมะเมษันเดียวพาแกอาลุงนอกจ้องเปลี่ยนแต่ตัวพะย่ะเนี่ยสกาเปียวไปเปลี่ยนแล้เล่เลยเล่ลาอยู่เดียวมาง่าๆๆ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 ๆ
ตะกาโหยี่ดาโหยี่ซวยอ่ะไม่ชอบอะซาตะตะกาตุตุโหเปียงัดตุซาตะตะกูญีเนี่ยดีกองเปียนพั้นตุตาวุตุบ่าวอ่าเปียนพั้นเลยโซไปมาเหี่ยวไอ้ตะนี้กูตะกาอมีเนี่ยอมีโซไปแล้วตะกาไม่ไปอมีโซไปเนี่ยเนาะเนี่ยน่ะตะกาดีอามะตะมันไม่ชอบกูตัวไม่ชอบกู ตัญญาลงทีเนี่ยนะไอ้มัมมาไม่ได้นะโหยอดยาตะโจยอดมันตะกาไปตั๋วไปตั๋วမျိုးပြင်เสียมาပဲญาอีเลยอ่ะไอ้อัตตะกะชิเสร็จแล้วมั่นจีตัญญาลงยินเสียได้ดันยาดีอุรุดันขยี้ปั้นเนี่ยดันขันไหนมะมะล่ะมาတော့ตุตุซาตะกะกูญีเนี่ยวิตตุปาต้าโหเปลี่ยนตัดพั้นหมดไปตัดโตมันไม่ชอบไอ้มันเตยเลยโต ညာအဲ့မြုပ်ပြင်ဇရမှာပဲကြဆုံးသွားတယ်စဉ်းစားတော့ဒီရွှေအိမ်နဲ့ပြန်ငန်းလဲခံမပေါင်းရံရဲ့ပျော်စံရိတ်ရင်စည်းစိမ်မကွာမင်းချမ်းသာကတမုတ်တရာရေမျက်နှာတက်ခဏတက်ပြီးရေပွက်ပမာတသက်လျာသည်တသက်တောင်မှပေးတတ်ကြီးမသေးကြဘူးအခုမင်းကြီးလမ်းပေးဇရ นายว่าตาเลยสรุปว่าผิดกับไม่ทุ้งล่ะนอกซ้อมไอ้นี่มาเปิดซะโตอาสาตะตะเมียนแหละไอ้ตู้อุ้ยรอก้องๆหมองๆจ๋าๆนะอโจบาเลยวิตตุปะตะนี้ด้้วยมั้ยสรุปไส้เนี่ยเม็นเป็ดมาบ่ล่ะตากีตากีวินนี่ก็มาฤตามิตรเป็ดมั้ยอากาศก้องท่องท่าเลยอัตตะอุสีเลโลกาสิตตะชีเนี่ยสรุปว่ากะปิโลกูฉีตัดตัวล่ะ พญาสิเลยถุยမျိုးတွေကိုငါစောင့်ရှောက်ဘုံမှာကောင်းကင်ရဲ့ဆံပြန်ကြွအဲ့ဒီသူ့အမျိုးတွေနေတဲ့ကပိလို့နေပဲမှာအရေးကျိုးလို့ကျဲတဲ့တပင်ဟာအရေးမကောင်းနေဘူးကျဲတဲ့ပေါ့အဲ့အရေးကျိုးလို့ကျဲတဲ့တပင်ဟာမှာတွားငုတ်တုတ်ထိုင်ကရင်သုံးဟိုဘက်မှာဝိတ္တလူပါတော့တာဝတိဘက်မှာအရေးကောင်းတဲ့တပင်ကြီးတယ်အဲ့ဒီအရေးမှာဘုရားမနေဘူး เสร็จแต่อยู่ผีตัดตาตาขี้โยผุบโซเป็นมาเอ๋สิ้นซานเนาะไปตัดตาขี้วินนี่ก็เลยงาโซ่แต่มานะไม่ท่องเลยอูล่ะอัตตะจี้เห็นเป็ดซี้เลยมาจ้ะตาขี้โยผุบตาแล้วอัตตะเว้หอบล่ะเอ๋บรรดุล่ะเสียล่ะอัตตะเว้เลสุยเมงงาหยาโซ่ตัดติดตาแล้วอัตตะเว้อัตตะอุสีลิโรคาอย่าๆเป็ดซี้ตะเด้ ดาวอารมณ์ตรีทาโกติเตยาละหญ่นปะดาบาเปตัจจิอะเดมาอะโกลงเป็ดตีเช้นโตยောက်ยาดาโกธรรมอภิสัตยาเปลี่ยนที่ชုံโตตัจจิอะโกอัตตะจองอะโกลงมะเนนาละเนนาดะละเออะเดมาอะโกตูแลลันไปเตยามาไม่เตยเอาละ เออกูไอ้มาพระองค์เนี่ยเนาะเสียเราเมษาพระองค์เนี่ยตะบี้โหลโหลตะอเปญนี้อ่ะอี้ก้าวมาเลยดิเบ็ดติดเป็นมาตะเรนตรงมานี่สุยမျိုးတွေရဲ့ရိတ်ကအေးမြတယ်ဒါပဲမိတယ်ဩသူ့สุยမျိုးတွေစောင့်ရှောက်ဖို့ဘုရားကြွလာပြန်ခောက်သွားတယ်တခါตากีตากีဝင်နေကမာရသမီမျိုးပြုတ်အောင်တတ်ပြင်မယ်ဟာမှတ်ရပြန်အောင်ချီတက်လာတယ်ဘုရားသုံးချိန်တိုင်းတိုင်းသွားပြီတော့ ကဲတင်ပါလေကားပဲပါလေစောင့်ရှောက်ပါလေလေးချိန်မြောက်ကြတော့ဘုရားမကြွတော့ဘူးဝုသုရာလေရတဲ့အကုသို့ကျိုးပေးတဲ့တိုင်ဘုရားလက်သားလို့မရသရုတ်ကအချိန်မှအဲ့ဒီမှာစစ်တက်ကြီးနဲ့ချီတက်သွားပြီတော့ငါ့ကိုကျွန်မသားလို့ပြောတဲ့သာကီမျိုးတွေဆိုသူ့အဖိုးမဟာနာမင်းနဲ့ဟဲ့လား
tu le aw ni de ta phwe law tha bi aku kali wo pa wo ya aku myo pyok paw tat bi lo tu thai ga de niya ta ki re ye le chang twi ne se pyet de atta u si le ro kha song phyet de de mandala ma da la song phyet de ma yin lou yet de mandala ma da la lou yet de ma yin kaung jo la so jo la Ata uzi lezo akha akko nina wale Maya labi lati Eri ma beda jiro tu aya che nabi Nga ucho ma ta piore hari da sa che bivis Sita jiner wa piyan la la Yane mo cho gara asira wa tibi Nye se taong piya ma sakhan cha Nija do Che me ka me Bakho gulu nipa po ไปตัดสิอุเรนเบสิกะเรไอ้มายอช่องโซช่องจ้อช่องตรงจ้องแท้มูจีดูไอ้อคุกกูตะดาอีอธิโจตวาออมเยลงจีดาเอ้อดะโลเยลงเนี่ยไต่ซ้าไปแล้ววิสัตตุบะพอตุสิตตัดจีก็ไต่ญ้อไปแล้วตะมุตระยอกออมขอช่องตวาไปตรงเนี้ยเลซ้าจีกะเรอ้ายะโลมาไม่ทรงได้อูเบสัตติเบแท้ญ้อตวาเอริอะลองนี่ နောက်ဆုံးပဲရအောင်လေသမုဒ္ဒရာရဲ့ရောက်သွားမယ်မှန်မလားအဲ့ဒီမှာလူများလည်းပြောကြတန်းသားလည်းပြောဩတာကီဝင်နေဒီလိုသိနေနဲ့သိရတာမဖြစ်သင့်ဘူးပြောကြတော့ချက်သားတို့တဲ့အဲ့ဒါအတိတ်ဘဝတုန်းကတာကီမျောတယ်အဆုလိုက်အပြုံလိုက်သဘောတူညီပြီးမြစ်သေးကိုထိတ်တိခတ်တာဟင်အများဒုက္ခရောက်အောင် ไอ้สิทธิ์ขัดแก่อกุโลอย่างกูอสุละจုံไล่ตะมคันเอาล่ะเอโกลุเตกายกันเนี่ยบดุท่านเปลี่ยนละเดก็ပြောได้วจีกันเนี่ยบดุสิเปลี่ยนละเดเอบดุไม่ปุ๊มิเมพบะเวดีบวะนี่เนี่ยชื่อเห็นတော့ตากีวินนี่ดีโลเตยดามะเหลียวปุ๊โลโซไหนไปแม้อติกะสุรุปุ๊กแก่ได้อกุโลกันอย่างดีโลเตยดาอ๋อวิตตุบะเนี่ย တက်တက်ကြီးလည်းပဲဩလက်သားချီလိုအားရတော့မှာဟာလာပျော်လို့မှာမဆုံးခင်မှာဘယ်တဲ့မျောသွားသမုဒ္ဒရာရဲ့မျောပြီလိစ္ဆာငါးတာဖြစ်ပါဘောလားလို့ပြောကြဆိုကြတော့အဲ့ဒီမှာမြတ်စွာဘုရားကခုနကတရားကိုဟောပါတယ်သေမင်းဟာလှိုင်းလုံးကြီးလိုပဲသေမင်းဟာဘာကြီးလဲသူ မဟာဘောပြင်းတယ်လိုင်းလုံးကြီးဟာတုတ်တန်အိပ်ပျော်နေတဲ့ကာမန္တရွာလုံးကိုအာရယကိစ္စတိသမုဒ္ဒရာရဲ့ရောက်အောင်ပေါ်ဆောင်သွားတယ်လို့ပုပ္ပန်ဤကာမကဝါယံပန်းတွေကိုပစိနန္တံအာသာယမေင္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 
ကြည့်ပြီးတော့မောဟအမောင်းထဲမှာအိပ်ပျော်နေတဲ့ပုထုဇဉ်သတ္တဝါကိုမေဇုလိုင်းလုံးကြီးနဲ့တူတဲ့စီမင်းသည်အာရာယကိစ္စဒီအပယ်လေးပါးသမုဒ္ဒရာရောက်အောင်ခေါ်ဆောင်သွားတော်တယ်လို့တသနာလို့ရောစီအပယ်ရှင်လေးကတိရှင်တို့တော်လေးဖွင့်၍ကျူရင်ဟောကြားတော်မူလိုက်ပါပဲတည်း Atta uzi le do ka sure dia. Bibabi alung piang piro singan sa choji ba. Ako piet si ja da sa ki wende. Miu piu ong piet si ja da nga sure. Atta ma na jang ho la. Leitui me la na ya dogo pandu la da. Tak piet da. Era me atta jang me ho la. တန်ငယ်ချင်းအရေးချာပြီးဂတိတ္တသာဖြတ်ပြီးတော့ပါပသိနတိကောသလနာဘန္တုလနဲ့သာသုံးစင်မြောက်ခေါင်းဖြတ်တတ်ပြစ်တာနဲ့ပါဦးစီလို့အတ္တဦးစီလာတဲ့အခါပုထုဇဉ်ဟာငါငါဟာလို့သိပိုက်ဖို့အတွက်အရာရာလုပ်ရဲသွားတာအဲ့ဒီလိုအတ္တဓမ္မတွေညာရင်လောကကြီးစူပွက်ပါလားလို့ဒီတရားနာသင်္ကန်းစာယူပြီးမှအာလုံးသီးသည့်တတိပညာဖြင့် မိမိတို့ရဲ့အတ္တကိုနှိကုတ်ပြီးမှလောကကောင်းကျိုးသာသနာကောင်းကျိုးယူသားတဲ့စိတ်နဲ့အတ္တမဖြစ်တဲ့စိတ်နဲ့
ဆောင်ရွက်နိုင်တဲ့သူတော်ကောင်းများဖြစ်ကြပါစေ